ပရိသတ်များအားလုံးမင်္ဂလာပါရှင်။ခေနာထိမ့်မှန်ချန်နယ်ကနေပြန်လည်တဆိုပါရယ်ဒီကနေ့တက်ဆက်ပေးမယ့်ဇာတ်လမ်းကစိုင်းစရာစိုင်းတော်ရေးသားထားတဲ့နေချားမြို့မှတိုင်းပြည်တော်အပိုင်း73ကိုတင်ဆက်ပေးသွားမှာဖြစ်ပါရယ်ရှင်။အချမ်းသာဆုံးနဲ့အတော်ကြာဆုံးသောတင်မျိုးနယ်မိသားစုဖြစ်တဲ့ထုံမိသားစုကတင်လင်းလင်းရဲ့မိသားစုဖြစ်တဲ့ရဲခိုင်ကတင်လင်းလင်းကိုတစ်ချက်မျှကြည့်မိတယ်။တင်လင်းလင်းကလည်းသူ့ကိုကြည့်နေပါရယ်။ရထုံကြီးကဘလုံးပရိနဲ့ပြောနေစေဖြစ်တဲ့လူကားစာကြီးတန်းကအရမ်းမတော့တတ်ပေမဲ့တခြားနေရာမှာတော့တော်တော်လေးကိုတော့တယ်။ငါသူ့ကိုရမ်းလေးစားမိတယ်။ရဲခိုင်ကမေးလိုက်ပါတယ်။တင်မိသားစုကဘာဖြစ်လို့အလုပ်ပေးနေရကိုခမည်းကဘာလို့မတော့ရလဲ။ငါမှရှိတဲ့ငွေ900ကျော်အရမ်းမတော့ရသေးဘူးလေကွာ။တင်မိသားစုကငါ့ကိုသူတို့သတ်မှတ်တော်ချင်ပါတယ်ဆိုရင်တော့ငါကအရေးလုပ်ပြီးသွားမှာမဟုတ်ဘူးကွာ။သူကကွာလို့ပြောလိုက်ချိန်မှာပဲပါစပ်ဟရပါတယ်။သူ့ရဲ့ပါစပ်မှာကွာလို့အတန်ထွက်လိုက်တာနဲ့တစုံတစ်ခုကတန်းကနေမိကသူ့ရဲ့သွားများကိုထိသွားတော့တယ်။သွားကြိုးတန်ကိုရှေ့ခိုင်ကပြီးသားစွာချလိုက်ရပါတယ်။ရှစ်ထုံကြီးကနာကျင်လွန်းလာကြောက်ခါကုန်နေပါတယ်။သူကမြေပဲဆန်တစ်ခုကိုထိထုတ်လိုက်တယ်။နောက်တစ်ကြက်ထပ်ပြီးထွေးလိုက်တဲ့အခါရှေ့သွားတစ်ချောင်းကျပလာပါတယ်။နောက်ထပ်တစ်ဖန်ထထွေးလိုက်တဲ့အခါမှာတော့သွေးများကအတုံးလိုက်ခဲလိုက်ထွက်ကြလာတော့တယ်။သူ့ကူမှသွေးနဲ့များကိုရှုလိုက်ရပြီးနောက်သူကဆက်မပြတ်ထိုးဟန်ပါတယ်။သူ့ရဲ့သွားကိုကျိုးသွားစီတဲ့ရှာကမြေပဲဆန်ခွန်တစ်ခုပင်ဖြစ်ပါတယ်။တင်းလင်းကမြေပဲဆန်စားမနေပါဒါကြောင့်မြေပဲခုံလည်းရှိမည်မဟုတ်ပါပရင်ပေါက်ကပွင့်နေပါတယ်အပြင်ဘက်မှာမြကပိတ်ပိတ်အောင်မှောင်နေပါတယ်ရှေးခိုင်ကပရင်ပေါက်ပတ်သူလှည့်ပြီးရီမော့လျက်ပြောလိုက်တယ်ငါကလူတယောက်ကိုစောင့်နေခဲ့တာမင်းရောက်လာလိမ့်မယ်လို့တော့မမျောလင့်ထားမိဘူးအပြင်ဘက်ကလူကရှင်လိုက်ပါတယ်ရှီတန်ကလည်းထူးခြားတယ်အပြည့်ချင်လို့တဲ့အငွေသက်တစ်မျိုးပါဝင်နေပါတယ်အဲ့ဒီနောက်အရေးတစ်ခုလှုပ်ရှားသွားတာနဲ့လူတယောက်ကပရင်ပေါက်ဘောင်ပေါ်မှာထိုင်နေလျော်တယ်ထိုလူကလူရှောင်စားဖြစ်တယ်တင်လင်းကရုတ်တရက်ပြောလိုက်ပါတယ်။ကျမကသူ့ကိုတင်ကန်းစာပေးမလို့လုပ်နေတာ။ရှင်ကကျမကိုစားအရှင်လှုပ်ပေးလိုက်မယ်လို့ကျမမျှော်လင့်မထားဘူး။လူရှုံကြားကစိတ်မပါတပါရှိပါတယ်။တင်မိသားစုကတခင်မလေးတက်တခုခုလှုပ်ပေးရတာကဂုံရှိဆုံးအလုပ်တစ်ခုပါပဲလေ။တင်လင်းကငော့ပြီးပြောလိုက်ပါတယ်။ရှင်ကဘယ်တော့ကသူများကိုဖားပြီးမြှောက်ပြောတက်သွားလဲ။ငါကအเจ้าရံတခုကိုရုတ်တရက်သတိပြုမိသွားတဲ့အချိန်ကပေါ့။ဘာကိုသတိပြုမိရလဲရှင်။ဘာလဲဆိုတော့ငါကဒီနေ့ထိဒီကိုဒီလူပြိုကြီးဖြစ်နေအောင်ပဲလေအဲ့ဒီတော့အဲ့တော့ဘာဖြစ်လဲအဲ့တော့ငါကတင်မိသားစုရဲ့တမတ်ဖြစ်ဖို့အခွင့်အရေးရှိနေသေးရပါလိတင်းလင်းကရှီမောလီရော်တယ်လူရှောင်ကြကပြောပါတယ်တင်မိသားစုရဲ့တမတ်ဖြစ်ချင်နေမှာတော့ငါကတင်မိသားစုရဲ့တတိယသခင်မလေးကိုမြှောက်ပင်ပြီးပြတ်တက်ရတော့ပါလိတင်းလင်းကရှေးခိုင်ကိုစောင်းငင်ပြီးတစ်ချက်ကြည့်ပြီးနောက်ပြောလိုက်ပါတယ်ရှင်ကဒီစကားတွေကိုသူ့ကိုပြောတင်လားရှင်ဒါပေါ့ငါကလေသူ့ကိုပြပြပေးပါပြီလူရှောင်ကြကတားရှိမောလေးရဲ့ပရင်ပေါက်ပေါ်ပေါ်မှာခုံဆင်းလိုက်ပြီးရဲခိုင်ကိုကြည့်ပြီးပြောလိုက်တယ်။မင်းကငါ့မြေပဲစံနေကိုအတော်များများစားခဲ့ပြီးပြီ။မင်းကဒီညမှာငါ့ကိုရှက်သောက်ဖို့မဖိတ်ခေါ်တော့ဘူးလား။ရဲခိုင်ကပြောလိုက်တယ်။ဖိတ်ခေါ်ရမှာပေါ့။ကန်ဆိုးကျင်တော့မင်းကဒီကိုရှက်သောက်ချင်လို့လာတာမဟုတ်ဘူးဆိုတာငါကသိထားလိ။လူရှောင်ချကတပင်းချလိုက်တယ်။အင်းကြည့်ရတာငါကမင်းကိုဘာတစ်ခုမှဖုံးခွေလို့မရတော့ထင်ပါရဲ့။တင်းလင်းကမနေနိုင်ပဲမင်းမိတယ်။ရှင်ကဒီကိုဘလို့လို့ပြီးရောက်လာတာလေ။ငါကလူတယောက်နဲ့တူလာတာပါ။ဘာလို့လဲ။မင်းတို့စောင့်နေအလူပေါ့။တင်းလင်းလေးရဲ့နှစ်ဖူးလေးများကတွန်သွားပါရယ်။သူမကနောက်တော့လှည့်ကြည့်လိုက်တဲ့အချိန်မှာပဲ။ဖူအောင်ရွှေကဖြင်းချင်းစွာဝင်ရောက်လာပါရယ်။ဖြူပဲဖြူရောဖြစ်နေတဲ့ဖူအောင်ရွှေရဲ့မျက်နှာမှာသွေးတစ်စက်မှမရှိတော့ပါ။စိုင်တွင်းတို့မလျှောက်မီကပဲဖူအောင်ရွှေရဲ့အကြည့်ကရှေးခိုင်ထံမှသာတစ်ချိန်လုံးကြာရောက်နေခဲ့ပါရယ်။ရှေးခိုင်ကထပြေးသွားမီကိုဆွေးနေသည်လားဖြစ်ပါရယ်။ရှေးခိုင်ကပြုံးလျက်နဲ့ပြောလိုက်ပါရယ်။မင်းတေချာပေါ့ပြန်လာလိမ့်မယ်ဆိုတာငါသိထားပါရယ်လေ။ငါတက်တာမှမဟုတ်ပဲဖူအောင်ရှေးကပြောလိုက်တယ်မင်းတက်တာတခုတော့မှားသွားခဲ့တယ်ဦးဟုတ်လားမင်းကငါ့ကိုဘာလို့ရှိတာချင်းကိုတော့တတ်သိချင်တာလဲငါကမင်းကိုရှိတာချင်းကိုတော့တတ်ခိုင်းလို့လားဖူအောင်ရှေးကအေးဆက်ဆက်ပြန်ပြောတယ်မင်းကသူ့ကိုသိသိချင်းနေရမဟုတ်လားဒါမှမဟုတ်ငါ့ကိုလူတယောက်ကိုမှားယွင်းပြီးတတ်သိချင်းနေရမဟုတ်လားမင်းအနေနဲ့ဒီကိစ္စကိုရှင်းလင်းလင်းပဲတည်သွားစေချင်ခဲ့တာပါဖူအောင်ရှေးကလှောင်ပါတယ်မင်းကခုထိသဘောမပေါက်သေးဘူးလားရှေးခိုင်ကခေါင်းကိုသာရှမ်းပြလိုက်တယ်ဖူအောင်ရှေးကပြောလိုက်ပါတယ်။ကျောင်းသားဖန်ကရှိတာကျဲမဟုတ်ဘူး။အော်ဟုတ်လား။ပြီးခဲ့တဲ့နှစ်ပတ်အတွင်းသူကလူဝက်စာလေးတပေါင်းအိမ်တော်ကနေတပတ်ဘောမခွာခဲ့ဘူး။ရှေးခိုင်ရရှိပါတယ်။မင်းကြီးကြောင့်လို့ပေါ့ကွာ။ဒါကမှန်တရားပဲ။သူ့အတွက်တက်တည်ခံပြီးမဲ့လူတွေကရောတော်တော်များရဲ့လား။ဖူအောင်ရှေးကကောင်းကျင်းနဲ့ပြောပါတယ်။ရှုံကြီးထိုက်တဲ့လူတွေကအများကြီးပဲ။သူကအခုတလောနေမကောင်းဖြစ်ခဲ့လေ။အကြီးအကျယ်နေမကောင်းဖြစ်ခဲ့တာပေါ့။မင်းကသိနေရလား။ရှေးခိုင်ကရှိပြန်ပါတယ်။ဒီလိုဖြစ်လာမယ်ဆိုကသူကချိုးတင်ပြီးခမန်းထားခဲ့ပြီဖြစ်တယ်မဟုတ်လားသူ့ရဲ့မှန်းဆချက်များက
အနှင်းငယ်လေးများပင်မလွှဲကျော်ခဲ့ပါတင်းလင်းကကောက်တင်းရဲနဲ့တပြင်းချပြီးပြောပါလေသူကလူဆိုးတယောက်မဟုတ်ဘူးလို့အရင်ဆုံးပြောတဲ့သူကဘာတူလဲထို့အချိန်မှာပဲနုဆောင်ချကတင်းလင်းကိုချိန်လိုက်ပါတယ်ထို့နောက်ရှေ့ခိုင်ကိုချိန်ပါတယ်ပြီးတော့ရုတ်တရက်ရှိမော့ပြီးပြောလိုက်ပါတယ်ငါသဘောပေါက်သွားပြီရှင်းကပါအောင်သဘောပေါက်တာလေရှိတာချင်းကသူ့ကိုစားလူတယောက်ကိုရုတ်ဖြတ်ပြီးဆိုင်မှာထားခဲ့ပြီးတော့သူကအပြင်ထွက်သွားခဲ့လို့မင်းတို့ကယုံကြည်နေခဲ့ရမှာမဟုတ်လားဒါကမဖြစ်နိုင်လို့လားတိတ်ကိုဖြစ်နေတာပေါ့ဒါပေမဲ့သူနေမကောင်းဖြစ်တဲ့ပုံစံကအယောင်ဆောင်လို့မရဘူးတင်းလင်းလင်းကမေးပါတယ်ဘာလို့ယောင်ဆောင်လို့မရလဲရှင်လူဆောင်ကြကတပြင်းချလိုက်ပြန်တယ်ဒီကိစ္စကိုတိုင်းလောကတွေကလူတွေကတော်တော်များများကသိကြအောင်မှမဟုတ်ဘူးသူ့ရဲ့ပဲခြေတော့ကိုနှုံခဲ့တဲ့15ရက်လောက်ခရေကလူတယောက်ကဖြစ်ဖြစ်လိုက်လို့လေတင်းလင်းလင်းကဗစက်ဟောင်းသားဖြစ်သွားတော့တယ်ဖူအောင်ရှေကလည်းအံ့အားတင်သွားတော့တယ်လူဆောင်ကြကဆက်ပြောပါတယ်စုံချမ်းချင်းဝန်ကြီးမိတင်းလင်းကျုံနဲ့စီတန်းတို့ကဒီတင်းကိုကြားရနဲ့သူ့စီကိုပြေးလာလာကြည့်ကြလေထို့သူကတိုင်းလောကမှာထင်ရှားဆုံးလူဖြစ်တယ်အထူးခြားဆုံးနာမည်ကတင်းလင်းကျုံဝင်ဖြစ်တယ်တင်းလင်းလင်းကလက်အောင်မေးမတန်ဖြစ်သွားပြီးအတန်ကြဲကြဲနဲ့မေးမိပါတယ်ကျမရဲ့တတယောက်ကိုလည်းအဲ့ဒီကိုရောက်ခဲ့တယ်ဟုတ်လားလူဆောင်ကြားကရှီးပြီးပြောလိုက်ပါတယ်တင်မီသားစုကလူတွေအားလုံးကလူကြီးလူကောင်းနေကြည့်ပဲလို့ငါသားမှုတယ်လူကြီးလူကောင်းတယောက်ကနောက်ထပ်လူကြီးလူကောင်းတယောက်နဲ့သူတို့ချင်းချင်းတင်းလင်းလေးပေါင်းဖက်မတွေ့ချင်ပဲနေပါမလားတင်လင်းလင်းကနားထောင်ရည်သားနေရတော့တယ်လူဆောင်ကြကအေးစစ်စွာနဲ့မင်းလိုက်ပါတယ်တတရသခင်လေးကလူညီလူညာတယောက်ဖြစ်နိုင်ပါမလားလုံးဝကိုမဟုတ်ဘူးရှင်ဒါဆိုရင်ရီတာချင်းရဲ့ခြေထောက်ကတကယ်ဖြစ်ခံရသလားမခံရဘူးလားဆိုတာမင်းရဲ့ကိုယ်ကိုသွားမေးကြည့်လိုက်ပါလားသူကအခုချိန်မှာစိတ်မှပဲရှိနေသေးတယ်တင်လင်းလင်းအနေနဲ့ဘယ်လိုပြောရမှန်းမသိတော့ပါရှေးခိုင်ကလည်းမချိပြုံးလေးကိုအာတေးမီပြုံးနေနိုင်တော့တယ်လူဆောင်ကြကရှေးခိုင်ကိုချိပြီးပြုံးလျက်ပြောလိုက်ပါတယ်တကယ်တော့မင်းစိတ်မကောင်းစရာဖြစ်နေကြမလို့ပေါ့လူတိုင်းကတစ်ချိန်မဟုတ်တစ်ချိန်မှာမှတ်တတ်ကြရပဲလေမင်းကမင်းရဲ့အမကိုဝန်ခံနိုင်တဲ့တတိမျိုးရှိနေသေး၍အခြားရာတိုင်းကအဆင်ပြေသွားမှာပါရှေ့ခိုင်ကချုံဆိုးနေပါတယ်မင်းကမင်းရဲ့အမကိုဘယ်တော့မှနှုတ်ကထုတ်ပေါ်ဝန်ခံမှာမဟုတ်ဘူးဆိုတာငါသိထားပါတယ်တပိမဲ့မင်းရဲ့ရှင်ထဲမှာဝန်ခံနေရင်လည်းအဆင်ပြေနေပါရင်လေလူဆောင်ကြကရှေ့ခိုင်ကိုစကားပြောခွင့်မပေးဘဲဆက်ပြောလိုက်ပါတယ်အခုငါတို့အတွက်တခုနီးသောမိကွန်းကရှိတာချင်းကကျောင်းတဖန်မဟုတ်တော့ဘူးဆိုတော့ကျောင်းတဖန်ဆိုတဲ့လူကဘယ်သူလဲရှေ့ခိုင်ကပြန်မဖြေနိုင်ပါဖူအောင်ရှေကပြောပါတယ်ဒီလူကိုငါမတိတိအောင်ရှာမယ်ဒါပေါ့မင်းရှာရမှာပေါ့အဲ့ဒီလူကမင်းရဲ့ရှင်သူတွေကတယောက်ဖြစ်ကောင်းဖြစ်နိုင်တယ်လေရှေ့ခိုင်ကရုတ်တရက်စကားပြောလာပါတယ်သူကရီတာချင်းရဲ့ရှင်သူလည်းဖြစ်နိုင်တာပဲဘာဖြစ်လို့လဲသူကရီတာချင်းရဲ့ရှင်သူမဟုတ်ဘူးဆိုရင်ဘာဖြစ်လို့ဒီလိုနီးလဲမျိုးနဲ့ရီတာချင်းကိုထောင်ချောက်ဆင်ရတာလဲလူဆောင်ကြကသဘောတူလိုက်ပါတယ်ရှေ့ခိုင်ကဆက်ပြောပါတယ်သူကရီတာချင်းခြေတော့အပြက်ခံထားရတာကိုမသိဘူးဒါကြောင့်ဒီနီးလမ်းမျိုးကိုသုံးခဲ့တာပေါ့လူဆောင်သားကပြန်ပြောပါတယ်ခြေတော့အပြက်ခံရတယ်ဆိုတာဂုံယူစရာကိစ္စမျိုးမှမဟုတ်တာဘသူကမှဒီကိစ္စကိုလူသိရှင်ကြားချက်ပြောနေမှာမဟုတ်ဘူးဒါဆိုသူ့ခြေတော့ကိုဘသူကဖြစ်ဖြစ်လဲဆိုတာမင်းသိလားသိလို့စားလေးအောင်မရဘူးသူကမင်းကိုပြောမပြဘူးလားသူကဒီကိစ္စကိုဆက်ပြီးပြောချင်စိတ်မရှိအောင်လေရှေးခိုင်ကမေးလိုက်ပါတယ်ဘာကြောင့်လဲတခြားလူတွေကသူ့အတွက်လက်စားချီပြီးမှမျိုးကိုမလိုလားလို့ပေါ့သူကရှန်သူဖြစ်ဖို့ထက်မိစေဖြစ်ရတာကအများကြီးပိုကောင်းတယ်လို့တွေးနေရလူစားပါလူတိုင်းကသူ့ငါသက်ငါသူသက်နဲ့လက်စားချီနေကြရင်ဘယ်မှာဆုံးနိုင်လို့မလဲအင်းကြည့်ရတာသူကတကယ်လူကြီးလူကောင်းတယောက်ဖြစ်နေပုံပဲမင်းရဲ့မကသူ့နဲ့လက်ထပ်ခွင့်ရတာတကယ်ကိုကံကောင်းတယ်လူဆောင်သားကရှေ့ခိုင်ကိုစိုက်ကြည့်နေပါတယ်ရှေ့ခိုင်ရဲ့စကားများကအမှန်တကယ်ချီးကျူးနေခြင်းလောနှောင်ပြောင်ပြောစကားများပင်လောသူကမသိနိုင်ခဲ့ပါဘာပဲဖြစ်ဖြစ်ငါကမင်းကိုအရက်တစ်ခွက်လောက်တော့တောက်ဖို့အတွက်ရှင်ဖိတ်ခေါ်တင်တာပေါ့ရှေးကင်ကပြောလိုက်ချင်းဖြစ်တယ်ရုတ်တရက်လူတယောက်ရဲ့စကားတန်ကိုကြားလိုက်ရပါတယ်ငါအတွက်လည်းတစ်ခွက်ချမ်းသာအောင်စကားတန်ကအလွန်ဝေးကွာတဲ့နေရာမှလာချင်းဖြစ်တယ်ဒါပေမဲ့စိုင်တွင်းမှာရှိတဲ့လူအလုံးတို့ကရှင်းလင်းပြီးသားစွာကြားရပါတယ်ထို့အတူစကားပြောသူကလည်းအလွန်ဝေးနဲ့အရှက်မှရှိနေသေးသည်သာဖြစ်ပါတယ်ဒုတိုင်အောင်ထို့လူကသူတို့ရဲ့ပြောစကားများကိုကြားနေနိုင်ပါတယ်ထို့လူကဘလို့လူစားမျိုးလဲထိုမိကွန်းရဲ့ဖြေကိုချက်ချင်းရရှိခဲ့ပါတယ်။ဘာကြောင့်လဲဆိုတော့စကားဆုံးနာနေထိုလူကစိုင်တကားဝါသူရောက်ရှိလာခြင်းကြောင့်ဖြစ်တယ်။သူရောက်လာပုံကလူစွာလင်းမြန်လွန်းလာပါတယ်။ထိုလူကအလွန်ရိုးရှင်းတဲ့ဝတ်စုံကိုသာဝတ်ဆင်ထားပါတယ်။အလွန်ရိုးရှင်းတဲ့တက်သားတို့တစ်ချောင်းကိုလည်းခါမှထိုးထားပါတယ်။ဒါပေမဲ့သူ့ရဲ့လက်နှစ်ဖက်ကအလွန်ကြီးမားတဲ့ထိုးတထုပ်ကိုပြုပိုက်ထားပါတယ်။တင်းလင်းကထောက်ကုံမိမတန်ဖြစ်သွားရတယ်။အပြင်ဘက်အဖြစ်တာမန်များလို့ထင်ရပေမဲ့သူနဲ့ဖျားနေတူးတဲ့လူစိမ့်ကပြန်လေရောက်ရှိလာပြီဖြစ်တယ်။အပြင်ဘက်မှာပိမိအောင်မှောင်နေပါတယ်။ဆိုင်တွင်းမှာလည်း
လင်းယုံကမှိန်ပြပြတာရှိပါတယ်။လူစိန်ကစိုင်တွင်းသို့ဝင်လာပြီးနောက်လက်ထဲမှာအထုပ်ကြီးကိုကျမ်းပြင်ပေါ်မှာအသားရချထားလိုက်တယ်။အလူကြီးမှလည်းအထုပ်ကြီးတစ်ထုပ်ဖြစ်ပါတယ်။လူစိန်ကလူနေတဲ့ခုံတလုံးပေါ်မှာထိန်ချလိုက်ပါတယ်။ထို့နောက်ပြည်ရင်ပြည်တွယ်အသံနဲ့ပြောလိုက်တယ်။ပုံမှန်ဆိုရင်တော့ငါကရက်ကိုဘယ်တော့မှမတော့ပါဘူး။ဒီနေ့တော့ချင်းချက်အနေနဲ့တောက်ကျင်စိန်ပေါ်လာမိတယ်။အချောင်းရင်ကိုဘသူကမှမမေးမြန်းပါ။ဘယ်သူကမှလည်းမမေးမြန်းဝင်ပါ။လူစိန်ကလူရှောင်သားဘက်သို့ရုတ်တွက်လှည့်ပြီးမေးလိုက်ပါတယ်။ငါကမင်းသိလား။လူရှောင်သားကခေါင်းကရှမ်းပြပါတယ်။ထို့နောက်ခေါင်းညိတ်လိုက်ပြန်တယ်။လူစိန်ရဲ့ကြောက်ထုံကြီးပမာအင်အားကြီးလာတဲ့အကြည့်များအောင်မှသူ့ရဲ့မျက်ဝန်းများ၌ကြောက်ရွံ့မှုအခြေအောင်များပေါ်လာပါတယ်။လူစိန်ကပြောပါတယ်။ငါကတော့မင်းကိုရောမင်းရဲ့တားကိုပါမှတ်မိနေတယ်။လူရှောင်သားကခေါင်းငုံသွားပြီးခါမတားကိုကြည့်လိုက်မိတယ်။ထို့သားကသူ့ရဲ့ကိုယ်ပေါ်မှာရှိမနေရင်ခေါင်းလီစွားလို့တွေးမိနေဟန်ရှိပါတယ်။လူစိန်ကလည်းသူရဲ့တားကိုကြည့်နေသည်သာအဲ့ဒီနောက်ခန်းစားချက်ခင်းမဲ့စွာပြောလိုက်ပါတယ်ဒီတားအတွက်မင်းနောက်တားရနေချာမလို့ပါဘူးလေဒီတားကိုသုံးတဲ့အောင်မင်းကိုတင်မိခဲ့တဲ့လူကငါရဲ့ရှန်သူတော်ကြီးဖြစ်နေပေမဲ့ငါရဲ့မိစေကြောင့်လည်းဖြစ်နေလေလူရှောင်ကြားကကောင်းကင်စိတ်ချပြီးပြောလိုက်ပါတယ်ကျုပ်နားလေပါတယ်လူစိန်ကပြောလိုက်ပါတယ်ငါကသူ့ကိုအမြဲတမ်းလေးစားခဲ့တယ်လို့သူကလည်းငါကိုအချိန်တိုင်းလေးစားခဲ့တာပဲဟုတ်ကဲ့မာလာကြည့်ပြီးပဝင်မြင့်လို့နဲ့လူရှောင်ကြားဆိုတဲ့လူငယ်လေးကရှိခုခဲ့သူအလုံးလေးစားမှုမျိုးကိုဘသူမှမပြသခဲ့ဘူးပါလူစိန်ကမေးလိုက်ပါတယ်သူနေကောင်းရင်လားကျုပ်သူ့ကိုမတည်ရတာအတော်လေးကြာခဲ့ပါပြီလူစိန်ကရှင်းလိုက်ပါတယ်သူလည်းငါလူလူပဲတွေ့ရမဲ့ပေးတာပဲသူရှိတဲ့နေရာကိုသိရဖို့မလွယ်ဘူးဟုတ်ကဲ့မင်းကဒီသားနဲ့လူတွေများကြီးကိုတက်ခဲ့ပေးပြီလို့ငါကြားရတယ်လူရှောင်ကြားကပြန်မဖြေဝန်ပါလူစိန်ကတလုံးချင်းပြောနေပြန်တယ်မင်းတက်လိုက်တဲ့လူတွေအကုန်လုံးကတည်တည်တည်ထိုက်တဲ့လူတွေချင်းဖြစ်ဖို့ငါမျှော်လင့်ပါတယ်လူရှောင်သားကပိုးရိပ်ပြန်မဖြစ်ဝန်တော့ပါလူစိန်ကပြောလိုက်ပါတယ်ကဲမင်းရင်သားနဲ့ငါ့ကိုတိုက်ဆန်းလူရှောင်သားရင်မျက်နှာအကြည့်ကျဲပြသွားတယ်ငါကပြောရင်ပြောတယ်လို့တက်တယ်ဆိုတာမင်းသိထားတဲ့ဒါပေမဲ့ကျုပ်ကအာမနာပါနေလေငါကလှုပ်ခိုင်းတာပါဒါကြောင့်မင်းကိုဘသူကမှအပြစ်မတင်စေရပါဘူးလူရှောင်သားကတေဝေပြီးတုံဆိုင်နေစေဖြစ်တယ်လူစိန်ကပြောလိုက်ပါတယ်ငါကပြတ်တိုက်မှလည်းမဟုတ်ပါဘူးလူရှောင်သားတပြင်းချလိုက်နိုင်တော့တယ်ဟုတ်မိတ်တိုင်းပါခင်ဗျာရုပ်တရက်ကမ္ဘာလောကကြီးတစ်ခုလုံးတိတ်ဆိတ်ငြိမ်သက်သွားတယ်လို့ထင်ရတယ်။လူတိုင်းကအသက်အောင်ထားကြပါရဲ့။မျိုးလုံးများကိုကျေစွာဖွင့်ထားကြတယ်။အလွန်တွေ့ရခဲတဲ့အဖြစ်အပျက်ကြီးတစ်ခုကိုတွေ့မြင်ရတော့မှဖြစ်တယ်။ပိုရိပ်တွေ့ရခဲတဲ့အဖြစ်အပျက်မျိုးကိုမြင်ကြရတော့မှဖြစ်တယ်။လူရှောင်ကြားရဲ့ဒါကလှုံ့ဆော်လင်းမြန်ပါရဲ့။သူ့ရဲ့လင်းမြန်မှုကိုရှင်းနိုင်မဲ့သူကမျက်မျက်ဆဆမရှိနိုင်ပါ။လူစိန်ခရောဘဲသူနီ။သူကတဏှာကြီးများတွေကအတိုင်းလက်ပြားတမျအစွမ်းထွက်နိုင်မှမြင်လား။ရုပ်တရက်တိုက်ရောက်တစ်ချက်လက်သွားပါရဲ့။ထိုတားရောင်ကအလွန်လင်းမြန်လွန်းလာတဲ့အရှိန်ဟုန်မျိုးနဲ့လူစိန်ရဲ့လေးမျိုးစီတို့တဝင်သွားပါတယ်။ဖူအောင်ရွှေကလည်းသူ့ရဲ့ဓမော့ကိုတင်းကျပ်စွာဆုပ်ကန်ထားမိလိုက်တယ်။လူသားချက်ကဖူအောင်ရွှေကိုယ်တိုင်ထုတ်လိုက်သည့်ပမာလင်းမြန်လွန်းလာပါတယ်။သူ့ရဲ့ဓမော့အတိုင်းပင်မြန်ပါတယ်။လူရှောင်သားရဲ့ဓာကရုတ်တရက်ကျုပ်ပဲသွားပါတယ်။ရှေးခိုင်ကဲသို့အလွန်လင်းမြန်လွန်းလာတဲ့လူတချို့ကသာလူရှောင်သားရဲ့ဓာရဲ့ထပ်ပေါ်လာတာနဲ့တပြိုင်နက်တည်းတသားတုတ်တန်ကထပ်ပေါ်လာတာကိုရှေးကနေမြင်လိုက်နိုင်ပါတယ်။မြင်လိုက်တာနဲ့တစ်ချိန်တည်းမှာပဲလူဆောင်ကြရင်ဒါကအကျိုးသွားခြင်းဖြစ်တယ်။ယခုအချိန်မှာတစ်သားထုတ်တန်ကလူစိမ့်ရဲ့ခါမှာထိုးလျက်သားသားမြင်ရပါတယ်။လူအလုံးစဝိစဝါဖြစ်သွားကြရတယ်။လူဆောင်ကြတယောက်သားလင်းတန်တရားမဝင်မိသူဖြစ်ပါတယ်။သူ့ရဲ့ဒါကအကျိုးပြန်သွားမြန်သူသိပါတယ်။ယခုသူ့ရဲ့လက်ထင်မှာလည်းဒါကျိုးတစ်ပိုင်းသာလင်းကျန်တော့တယ်။သူ့ရဲ့နှဖူးပြင်ပေါ်ကချွေးသည့်ချစ်ပေါင်ကြီးများစီးကြလာပါတယ်။လူစိမ့်ကကျဲမြင့်ပေါ်မှာကြာနေတဲ့ဒါကျိုးအပိုင်းကိုကောက်လိုက်တယ်။ထို့နောက်အထင်အတန်ကြောင့်စိုက်တည်နေပြီးရုတ်တရက်ပြောလိုက်ပါတယ်။ဒါကလေးလို့နေတယ်။လူဆောင်သားကသုံမုံနီးတဲ့မျက်နှာနဲ့ပြောလိုက်တယ်။သူကဒီအလေးချိန်နဲ့ဒါကိုပဲသုံးနိုင်ပါသေးတယ်။လူစိန်းကကောင်းနေလိုက်တယ်။မှန်တယ်။ဒါဆိုတာပေါ်ပါလေးလေး၊ကင်တွေအသုံးပြုဖို့ခက်လေးလေးပဲ။စိတ်မကောင်းစရာကဒီသဘောတရားကိုနားလည်နေတဲ့လူကမရှိသလောက်ဖြစ်နေရပဲ။ဟုတ်ကဲ့။လူစိန်းကလူညံ့နဲ့လေးတန်နဲ့ပြောလိုက်ပါတယ်။ငါကမင်းရဲ့ထားကိုမဖြစ်လို့ထုတ်ပြလိုက်ရလဲဆိုတာမင်းသိလား။လူဆောင်သားကမသိပါမင်းလေးမမေးဝင်ပါလူစိမ့်ကအေးစိစွာနဲ့ပြောလိုက်ပါတယ်။ဘာဖြစ်လို့လဲဆိုတော့ဒီသားကလူပေါင်းများစွာကိုတက်ခဲ့ပြီးသားဖြစ်လို့ပဲ။လူရှောင်သားကခေါင်းငုံလေးရဲ့ယူသေးစွာပြောပါတယ်။လူချင်းမင်းရဲ့ဆုံးမစကားကိုကျွန်တော်မြင်မြင်မှတ်သားထားပါမယ်ခင်ဗျာ။လူစိမ့်ကလူရှောင်သားကိုတစ်ချက်ကြည့်ပါတယ်။ထို့နောက်ဖူအောင်ရွှေကိုကြည့်ပါတယ်။ထို့နောက်ဆက်လက်ပြီးရက်ခိုင်ကိုကြည့်ပြန်တယ်။သူ့ရဲ့နှာခမ်းမှာအပြည့်အဝကလေးပေါ်လာပြီးပြောလိုက်ပါတယ်။မင်းတို့မျိုးဆက်ကလူငယ်တွေကအလူညာထက်မြက်ပြီးစူးစမ်းကြတယ်ဆိုတာငါကကောင်းသိထားတယ်။မရုခေတုံးကလူတွေနဲ့နှိုင်းရှင်ရင်မင်းတို့ကလုံးဝကိုနိုင်မကြမနေပါဘူး။ဘယ်သူမှစကားပြတ်မပြောဝန်ပါ။အ
အထူးသဖြင့်ဖူအောင်ရှင်ဖြစ်ပါရယ်သူကသာဓမ္မဖြင့်လူစိမ့်ကိုတိုက်ခိုက်ခဲ့မိရင်သူသာလင်းသိစားပေါက်ခန်းစားတော့ရမည်မှာမြေကြီးလက်ခံမလဲပင်မဟုတ်လားလူစိမ့်ကဆက်ပြောလိုက်ပါရယ်ဒါပေမဲ့မင်းတို့တခုတော့သဘောပေါက်လိမ့်မယ်လို့ငါမျှော်လင့်နေလူတိုင်းကနားထောင်နေလိုက်ကြပါရယ်စစ်မှန်တဲ့အစင်မြင့်တိုင်းပညာဆိုတာဉာဏ်ပညာနဲ့ကြိုးစားအားထုတ်မှုကနေထပ်ပေါ်လာနိုင်တာမျိုးမဟုတ်ဘူးဘာကြောင့်ထပ်ပေါ်မလာနိုင်ရမည်နည်းလူတိုင်းရဲ့အရှင်တွေကမိကုံထုတ်လိုက်မိပါတယ်။တိုင်းပညာနဲ့ကျူးစာအထုတ်ခြင်းဆိုတာကတိုင်းပညာသင်ကြားရမှာအရေးကြီးဆုံးသောအချက်ပဲမဟုတ်လား။စစ်မှန်တဲ့တိုင်းပညာကိုတက်မြောက်နိုင်ဖို့အတွက်ကြီးမြတ်တဲ့စိတ်နှလုံးရှိဖို့လိုအပ်တယ်။သူ့ရဲ့မျက်နှာကလူတွေ့မှုအရှိရောင်များနဲ့တောက်ပါလာပြန်တယ်။သူကစက်ပြောပါတယ်။တကယ်တော့ဒီလိုနှလုံးသားမျိုးရှိဖို့ကလည်းမလွယ်ပါဘူးလေ။ငါသိတဲ့လောက်တော့တိုင်းပညာရှင်ဆိုသူတွေထဲမှာတယောက်သေးသောလူကသာဒီလိုအဆင့်အတန်းမျိုးကိုရရှိနိုင်ခဲ့တယ်။သူကဘသူ့ကိုရှင်းညွှန်ရေးပြောလိုက်သည်ကိုလူတိုင်းသိလိုက်ကြပါရယ်လူတိုင်းပဲနှလုံးခုန်တံများအမြန်ဆန်လာကြရတယ်ရှေ့ခိုင်ရဲ့နှလုံးကအခုံဆုံးဖြစ်ပါရယ်လူစိမ့်ကစပြောပြန်တယ်ဒီဥပဒေသားအပြင်မင်းတို့ကိုငါပေးချင်တာနောက်တစ်ခုရှိသေးတယ်သူကအထုပ်ကြီးလေးကအရာကိုပေးချင်နေသည်လို့အထုပ်ကြီးကနှုတ်ဆားနေရကိုလူရှောင်ကြကမြင်လိုက်ရတယ်သူ့ရဲ့မျက်နှာပေါ်မှာအံ့အားသင့်ဟန်များပေါ်လာပါရယ်လူစိမ့်ကလူရှောင်ကြကိုကြည့်နေပြောလိုက်တယ်ဒါကိုထူးဆန်းနေရလို့ထင်မိရင်မင်းကိုယ်တိုင်ပဲဖွင့်ကြည့်လိုက်ပါလားလူတိုင်းပဲစိတ်ဝင်စားသွားကြပါရယ်အထုပ်ကြီးထဲမှာမိသည့်အရာများရှိနေမလဲလို့စောင့်မျှော်မိကြပါရယ်စစ်မှန်တဲ့တိုင်းပညာကိုတက်မြောက်နိုင်ဖို့အတွက်ကြီးမြတ်တဲ့စိတ်နှလုံးရှိဖို့လိုအပ်တယ်ဒီတစ်ချက်ကအမှန်တကယ်မလွယ်ကူတဲ့အချက်ဖြစ်တယ်ဒီအစင်းနှမ်းမျိုးကိုရောက်ရှိတဲ့သူကအလွန်ပြင်းထန်လာတဲ့စွန့်လွတ်နှိမ့်နာခံမှုမျိုးကိုပိတ်ဆက်ပြီးမှရှောင်နေမှာဖြစ်တယ်အထုပ်ကြီးကိုဖွင့်ပြလိုက်ပါရယ်အထုပ်ကြီးမှာလူတစ်ယောက်ရှိနေပါရယ်သူ့လူရဲ့ခြေထောက်တစ်ဖက်ကအပြက်ခံထားရပါရယ်ရှိတာချင်းပင်ဖြစ်ပါတော့တယ်လူအလုံးကလက်အောင်မိမတိုင်ဖြစ်သွားကြတယ်။အံအောင်ဆုံးဖြစ်နေသူကရီတာချင်းကိုယ်တိုင်ဖြစ်တယ်။ရီတာချင်းကအိမ်မက်ဆိုးတစ်ခုမှလန်နိုးလာပြီးအိမ်မက်ထံပို့ပြီးကြောက်စရာကောင်းတဲ့နေရာသို့ရောက်ရှိသွားသူနဲ့တူနေပါတယ်။သူကရိတ်ခိုင်ကိုကြည့်ပါတယ်။လူရှောင်ကြားကိုကြည့်ပါတယ်။ဖူအောင်ရှေကိုလည်းကြည့်တယ်။အဲဒီနောက်ရုတ်တရက်သူ့ရဲ့မျက်နှာကြီးကရှုံ့မဲ့ထွက်သွားတယ်။လူစိမ့်ကိုမြင်လိုက်ရတော့ကြောက်ဖြစ်ပါတယ်။လူစိမ့်ကလည်းသူ့ကိုကြည့်နေပြီးမှပြောလိုက်တယ်။မင်းငါကိုမှတ်မိလား။ရီတာချင်းကကောင်းကျင်လိုက်တယ်။မျက်နှာပေါ်မှာလေးစားမှုနဲ့ကြောက်ရွံ့မှုတို့ထင်သာပေါ်လင်နေပါတယ်။လွန်ခဲ့တဲ့စနေကငါတို့တွေ့ခဲ့ကြလေ။အဲ့တုန်းကမင်းရဲ့ခြေထောက်ကအပြည့်မခံရသေးဘူး။ရီတာချင်းကအာတေမီပြောလိုက်ရင်းနဲ့ပြောလိုက်တယ်။ဒါပေမဲ့အကြီးကြီးရဲ့ရုပ်ရည်ကတော့အဲ့ဒီချိန်လုံးကအတိုင်းပဲမပြောင်းလဲသေးပါဘူး။မင်းခြေထောက်တစ်ဖက်ကဘယ်တော့မှဖြတ်ခံလိုက်ရလဲ။လွန်ခဲ့တဲ့လဝက်ကပါဘသူကဖြတ်တာလဲ။နာကျင်မှုဝေဒနာတရက်ကရီတာချင်းရဲ့မျက်နှာပေါ်မှာပေါ်လာပါတယ်။ပြီးခဲ့တာတွေပြီးပါစေရောခင်ဗျာ။ထပ်ပြီးပြဿနာတွေအများကြီးပဲရှိတော့မှာပါမင်းကသူတစ်ပါးကိုတော်တော်လေးခွင့်လွှတ်တတ်တဲ့ပုံမျိုးပေါက်နေပါလားကြိုးတက်နိုင်ဆုံးစူးစမ်းနေပါလေဒါပေမဲ့မင်းကတခုကိုအရင်ဆုံးလုပ်တတ်အောင်စူးစမ်းမယ်ဆိုရင်ကောင်းဆုံးပဲဘာကိုလဲပြအမှန်တိုင်းပြောဖို့မိတော့ကဲသူအလင်းအောင်တစ်မျိုးကလူစိမ့်ရဲ့မျက်ဝန်းများမှာပေါ်လာပြီးရှိတာချင်းကိုဆူရဲစွာဆိုက်ကြည့်လျက်စကားကိုတခွန်းချင်းပြောလိုက်တယ်ငါမုန်းဆုံးလူမျိုးကလင်ညာပြောတတ်တဲ့လူတွေပဲဆိုတာမင်းသိထားတဲ့နဲ့ရှိတာချင်းကကောင်းကောင်းသွားတယ်။အကြီးကြီးရှိမှကျုပ်ကဘလူလို့လင်းညာပြောဝင်มาလဲခမ ya ဘသူကမှလဲလင်းဝင်มาမဟုတ်ပါဘူး။လူစိမ့်ကအိတ်အိဆက်ပြောပါလေ။မင်းကအမှန်ကိုထုတ်ပြောဖို့မလဲဘူးဆိုတာငါသိပါတယ်။ဘာဖြစ်လို့လဲဆိုတော့အမှန်ကိုထုတ်ပြောလိုက်ရင်မင်းကသိသွားနိုင်လို့ပဲ။မင်းကပဲသေးချင်ပါမလဲလေ။ရှိတာချင်းကခွန်းတော့မပြောင်းဝင်มา။ဒါပေမဲ့လောကကြီးရဲ့မှာတီရာထပ်ပေါ်ပြီးကျုပ်စရာကောင်းပြီးငါချင်းခံခက်တဲ့အရာတွေရှိနေသေးတယ်ဆိုတာမင်းသဘောထားတင်ပါတယ်။ရှိတာချင်းရဲ့နှစ်ဖူးပြင်မှာချွေတီချွေပေါက်ကြီးများကြာလာတော့တယ်။ဒီနေ့မင်းကိုဒီကိုခေါ်လိုက်ရတာကလည်းငါကနောက်ထပ်ပဲတော့မှဘသူရဲ့လှည့်စားတာကိုမှမခံတော့ဘူးလို့လွန်ခဲ့တဲ့နှစ်အထောက်အကူကသစ္စာဆိုခဲ့လို့ပဲ။လူစိမ့်ရဲ့မျက်နှာမှာနာကျင်ဟန်များပေါ်လာပါတယ်။အတိတ်မှာနာကျင်ခံမြင်ခဲ့ရတဲ့ဖြစ်များကိုပြန်လေတွေးတောနေမိဟန်တူပါတယ်။ရှိတာချင်းကလူစိမ့်ကကောင်းမွန်ရေးပေမကြည့်ဝန်းတော့မှအချိန်တန်ကြာပြီးနောက်လူစိမ့်ကထင်းချင်းစွာပြောပြန်တယ်။မင်းကဒီထွန်းဟာရဲ့လက်ရည်ကိုအတူရေးပြီးသူနဲ့တွေ့ဆုံဖို့ဒီကိုလာခဲ့ဖို့ချိန်ဆခဲ့တယ်။ငါကမြင်ုံနဲ့လက်ရည်ကအစစ်မဟုတ်ဘူးဆိုတာသိလိုက်တယ်။ငါ့ကိုဒီကိုရှောက်လာတဲ့တခုလီတော်အကြိုင်ကဘလို့ထောက်ချောက်မျိုးလဲဆိုတာသိကြလို့ပဲ။ရှိတာချင်းကပြောလိုက်ပါတယ်။ဒီထွန်းဟာကငယ်စဉ်ကလေးကကဘာကျော်ခဲ့တဲ့သူပါ။ဒါကြောင့်သူ့ရဲ့လက်ရည်ကနေရာတကာမှာပြန့်နှံ့နေခဲ့ပါတယ်။သူ့ရဲ့လက်ရည်ကိုအထူးလိုက်ပြီးရှင်းနိုင်တဲ့လူတွေကအများကြီးရှိပါတယ်ဗျ။အဲ့ဒါအကြီးကြီးကဘာဖြစ်လို့ကျွန်တော်ရေးတာပါလို့ပြောတာလဲ။ဖြစ်လို့လဲဆိုတော့မင်းကသူ့ရဲ့လက်ရည်ကိုအတုလို့ရှင်းနိုင်ဖို့လက်ရည်နမူနာတချို့ကိုမင်းရဲ့ခန်းထဲမှာတွေ့ခဲ့ရလို့ပေါ့ရှိတာချင်းရဲ့နှစ်ဖူးပြင်မှာ
စီကင်ခန့်ချွေးပေါက်ကြီးများပူရင်မြင်ကြလာလေရောတယ်။လူစင်းရဲ့မျက်နှာကတုံ့ပြန်သွားပါတယ်။မင်းကလူငယ်တယောက်အနေနဲ့ငါရဲ့အချင်းကိုကြားထားဖို့တည်းနဲ့။ဒါကြောင့်ငါမမင်းကိုအတင်းအကျပ်အမှန်ကိုထုတ်ပေါ်ပြောခိုင်းမှုနီးလန့်နေအများကြီးရှိတယ်ဆိုတာလည်းမင်းသိတဲ့နဲ့။ရီတာချင်းကရုတ်တရက်တပြင်းရှင်ကြီးတစ်ချက်ချလိုက်ပါတယ်။ကောင်းပါပြီ၊ကြုတ်ပြပြပါမယ်။လူစင်းကစတင်ရေးမိပါတယ်။ငါရှိတဲ့နေရာကိုမင်းကဘယ်လိုလုပ်ပြီးသိကြရလဲ။တတိယသခင်လေးတင်ကပြပြခဲ့လို့ပါ။တင်လင်းကြုံလား။ရှိတာချင်းကကောင်းကျင်းလိုက်တယ်။သူကညံလုံကောင်းတဲ့လူငယ်တယောက်ဆိုတာငါသိထားပါတယ်။ဒါပေမဲ့သူကငါနေအောင်သိမထားဘူး။ဒါပေမဲ့အကြီးကဲကကျန်းနံနေမှာရှိနေတာကိုရသေချင်းကသိထားပါတယ်။သူကရသေချင်းနဲ့သိလို့လား။ရှိတာချင်းကကောင်းကျင်းလျက်ပြောလိုက်ပါတယ်။အကြီးကဲကကျန်းနံနေဘက်ကိုခီးထွက်လာပြီးဆိုတာနဲ့ဒီလမ်းကြောင်းကနေလာမယ်ဆိုတာသိထားပါတယ်။အော်ဟုတ်လား။ရှိတာချင်းကဆက်ပြောတယ်။ဘာဖြစ်လို့လဲဆိုတော့အကြီးကဲကဒီထွက်ဟာနဲ့စပြီးဆုံတွေ့ခဲ့ရတာကဒီလမ်းကြောင်းပေါ်မှာဖြစ်နေလို့ပါအတိတ်ကြောင်းများကိုပြမြောင်းမြောင်းလာသည့်ပမာလူစင်းရဲ့အချင်းများကရှိဝေသွားကြတယ်ယခုတစ်ချိန်သူ့ရဲ့အချင်းများကနာကျင်ခံစားရမှုများရှိမနေပါမိထွေးမှုနဲ့ပျော်ရွှင်မှုရဲ့ရောင်များသာပြည့်ချနေပါလေဒီဆုံးဟာခေါ်ဓာပြန်ရှောင်းလေးနဲ့တွေ့ဆုံရခြင်းမှာသူ့ရဲ့ဘဝတသက်တာမှာကံကောင်းဆုံးဖြစ်ရပင်ဖြစ်တယ်လို့သူကခံယူထားပါတယ်ရှိတာချင်းကဆက်ပြောပါတယ်ဒါကြောင့်သူကလူတယောက်လှုပ်ပြီးဇရက်ကနေစောင့်နေခိုင်းလိုက်တယ်။အတီးရဲ့ကဲကဇရက်ကိုဖျက်သွားတဲ့အချိန်မှာပဲအဲ့ဒီလူကထွက်ပြီးစာကိုပြေးလိုက်တာပါခင်ဗျာ။လီတန်ဟွာကငါစီကိုလှုပ်လှုပ်ပြီးအချောင်းချားမဲ့လူမျိုးလို့မင်းကထင်နေရလား။ဟုတ်ကဲ့ဒီစာနဲ့ပတ်သက်လို့အတီးရဲ့ကဲကယုံကြည်ဖြစ်စေမယုံကြည်ဖြစ်စေဒီနေရာကိုရောက်လာလိမ့်မယ်ဆိုတာကျုပ်ကယုံကြည်ထားခဲ့ပါတယ်။လူစင်းကတပြင်းချလိုက်တယ်။မင်းကိုမြင်လိုက်တာနဲ့ငါကလူတယောက်ကိုသတိရသွားတယ်။ဘာတူလဲခင်ဗျာ။လူရှောင်းရင်လူရှောင်းရင်ကဒီဆုံးဟာရဲ့သိတော်ကြီးကိုဖြစ်ပြီးဒီဆုံးဟာရဲ့ချစ်သူကိုလက်ထပ်ပြီးနောက်ဒီဆုံးဟာကိုဒုက္ခမျိုးစုံပေးနေခဲ့သူဖြစ်တယ်။လူစင်းကတပြင်းချလျက်ဆက်ပြောလိုက်ပါတယ်။လူရှောင်းရင်ကအမင်းလိုလူပဲ။သူကအရာရာကိုသတိထားပြီးလုပ်တတ်တယ်။ကန်ဆိုးတယ်နော်။တစင်းကစကားမဆက်နိုင်တော့ပါ။သူကပြောမထက်တော့ပါ။အတန်ကြာပြီးနောက်တစင်းကဆက်မေးပါတယ်။မင်းရဲ့ခြေထောက်ကဘယ်တော့မှဖြတ်ခံလိုက်တာလဲ။ဒီနေ့ပါ။လူအားလုံးအံ့အားတင်သွားကြပါရဲ့။ဘသူကဖြတ်လိုက်တာလဲ။သူ့ကိုယ်တိုင်ပဲဖြတ်လိုက်တာပါ။သူအဖေကပိုးရင်အံ့အားတင့်ဖွဲ့ကောင်းနေပါလေ။မန့်အောပဲနေနိုင်သူများမှာလူစိမ့်နေရိတ်ခိုင်လို့သာဖြစ်ပါလေ။သူတို့ကဖြစ်ပျက်ပေါ်အလုံးစုံကိုအစောကြီးကလေးကကျူတင်ပြီးတီထားပြီးဖြစ်ပုံရတယ်။ရှီတာချင်းကဆက်ဆုံခင်ပြတော့တယ်။ပထမဦးဆုံးအနေနဲ့ကျုပ်ကကျုပ်နဲ့တူတဲ့လူတယောက်ကိုရှာပြီးသူ့ခြေတော်တစ်ဖက်ကိုဖြစ်ပြလိုက်တယ်။ပြီးတော့သူ့ကိုကျုပ်ရဲ့ဝတ်စားတွေကိုပေးဝတ်ပြီးကျုပ်ရင်ထဲမှာအနိုင်ခံထားလိုက်တယ်။လူစိမ့်ကမမေးတော့ပါ။ရှီတာချင်းကလည်းပြီးဆုံးသည့်အထိပြောရမယ့်ဖြစ်ကြောင်းသူကတိထားတော့ကြောင်ဖြစ်တယ်။ရှိတာချင်းကဆက်ပြောပါရယ်။အခန်းကအတော်လေးမောင်ပါရယ်။ပရင်းပေါက်မှာခန်းစည်းအထူကြီးတွေကိုတက်ထားတာကြောင်မှာလူမမခန်းဆိုတာကထိုတိုင်းဖြစ်ပါရယ်။ဒါကြောင့်ကျုပ်ကိုလူမမလာမေးကြတယ်။မိဆွေရှင်တွေတောင်ဂရင်ပေါ်ကလူကတခြားလူဖြစ်နေတယ်ဆိုတာကိုမသိကြပါဘူး။သူတို့ကကျုပ်ကိုခဏခဏအနောက်ရှက်မပေးချင်တာကြောင်လဲကျုပ်ကိုတန်တရားမဝင်ကြတော့ဘူး။တင်းတင်းကရှေးခိုင်ကိုတစ်ချက်ကြည့်ရင်စိတ်ထဲမှာပြောမိတယ်။ဒီလူဆိုးကြီးကဘယ်နေကြောင်အကုံလုံးကိုကြိုသိနေရပါလေ။ရှိတာချင်းကဆက်ပြောပါရယ်။အဲဒီနောက်သူကအင်းလေးကနေထွက်လာခဲ့တယ်။ပထမဆုံးအနည်းနဲ့သူကရှောင်းတဆီကိုဖိတ်ခေါ်လိုက်တယ်။ပြီးတော့ဖူအောင်ရှင်ကိုမျှခေါ်လာခဲ့တယ်။ဖူအောင်ရှင်ကလူတက်တဲ့အခါမှာအလိုလိလိမြန်မြန်တက်တဲ့တယ်ဆိုတာသူကသိထားလေ။ဖူအောင်ရှင်ရဲ့မျက်နှာများမှာနာကျင်ခံစားရဟန်များပေါ်လာပါရယ်။တခြားသူများကသူ့ကိုဒီလိုမြင်မိကို"သူကလုံးဝမလိုလားပါ"။ရှိတာချင်းကဆက်ပြောပါရယ်။အကြီးကဲကလည်းသူ့လိုမျိုးလူတွေကိုအရှမ်းကရောရှောက်တတ်နေတဲ့လူတွေကိုဘလို့မုန်းတည်တယ်ဆိုတာကျုပ်ကသိထားပါရယ်။အကြီးကဲကသူ့ကိုဘယ်နည်းနဲ့မှအသက်ရှင်ဝင်ပေးမှာမဟုတ်ဘူးလို့လဲကျုပ်ကယုံကြည်ထားပါရယ်။သူကတပြင်းချပြီးဆက်ပြောပါရယ်။ဒီအကျံကငကိုကတော့အတော်လေးစစ်စားပါရယ်။လုံးဝဟာခွက်မရှိဘူးလို့တောင်ပြောနိုင်ပါရယ်။ဒါပေမဲ့ဒီလောကကြီးထဲမှာရှေးခိုင်လူလူရှုပ်လေးတယောက်ရှိနေလိမ့်မယ်ဆိုတာလုံးဝမမျှော်လင့်ခဲ့မိပါဘူး။တင်းလင်းကမနေနိုင်တော့ပဲဝင်ပြောပါရယ်။ရှင့်အကျံကဟာခွက်မရှိဘူးလို့ထင်နေခဲ့ရင်လေတခြားနည်းနဲ့ညီမကောင်းဟန်ဆောင်တင်နေရှင်လူမဟုတ်ရင်ရှင့်အကျံအောင်မြင်အောင်ရှင့်ရဲ့ခြေထောက်တစ်ဖက်ကဆိုးချွတ်လိုက်ရမှာလေရှိတာချင်းကသူ့ရဲ့ပြက်နေတဲ့ခြေထောက်ကိုကြည့်ပြီးပြောပါရယ်အောင်မြင်သည်ဖြစ်စေမအောင်မြင်သည်ဖြစ်စေကျုပ်ကဒီခြေထောက်တစ်ဖက်ကိုဖြစ်ဖြစ်ဖို့အစောကြီးကလေးကဆုံးဖြတ်ပေးသားပါဘာဖြစ်လို့လဲရှင်ရှိတာချင်းကတလုံးချင်းပြောလိုက်တယ်ဘာဖြစ်လို့လဲဆိုတော့ဒီအကျံစီကိုအောင်မြင်သွားရင်တော့ဘသူကမှကျုပ်ကိုတန်တရာမဝင်စေချင်လို့ပါတင်းလင်းကတပြင်းချလိုက်တယ်။ရှင်ကတကယ်ကိုအကျဉ်းနာတရားကင်းမဲ့လို့နေရာကိုရှင်ကိုရှင်အောင်မညာတာတော့ဒါပေမဲ့ကျုပ်ကအဲ့ဒီလိုလူမျိုးမဟုတ်ရပါဘူးဗျာ။အော်ဟုတ်လား။က
จ้ากาเป็นงูเสียอาเทเก้าจีเจลูโซนายเบเมเจ้ากาที่แค่กูรู้ที่ลูกของเสือเดียวพี่เจงเฮราบาที่การเดลีรู้ดอกก้องยองซามีรู้ยารามยูเรชิเบเมแต่กาเลรู้ที่ลูกของนี่เอ็บยูมูเรจายไล่ลูกเฮราบาดูไรฮะเอ็บยูมูโกไลบีแต่แม่ขันใจอาบาร์เรรู้ที่ลูกของเดียวเย่ปงซามยูเน่พี่มูซอยเมย์ซอยเต็งโง่ที่ช้าตุ้มยาการู้ที่ลูกของเดียวลูทิ้งจามีตามหัวบาลอเต็งอาจจะน่าจะเดชเสกเอาในลูกของชีเบเมအပြစ်မှုအပြည့်စွာနေရင်လူအများကတင့်ကိုခွင့်လို့ကြမည်မဟုတ်ပါတင်းလင်းကတပြင်းချလဲပြောလိုက်ပါလေရှင်ကဒီလိုပုံစံမျိုးနဲ့သာဆက်သွားမယ်ဆိုရင်ရှင်ကလူကြီးလူကောင်မဟုတ်ဘူးလို့ဘသူကမှပြောမှာမဟုတ်ဘူးရှင်ကပြောင်းလဲသွားတာကိုရီတချင်းရဲ့မျက်နှာမှာနာကျင်ဟန်များပေါ်လာပါလေမှန်တယ်ငါပြောင်းလဲသွားပါတယ်ဒါပေမဲ့ငါကိုယ်တိုင်ကတော့မပြောင်းလဲချင်ခဲ့ပါဘူးပါလေတရားရုံးကရှင်ကိုပြောင်းလဲသွားအောင်ဖိအားပေးခဲ့တယ်လို့ပြောချင်တာလားရီတချင်းကပြန်မဖြေပါပိုပြီးနာကျင်ခံစားရတဲ့ဟန်များသာမျက်နှာပေါ်မှာပေါ်လာပါတယ်။ဘူးစိမ့်ကပြောလိုက်ပါတယ်။မင်းကအမှန်တရားကိုပြောနေပြီဆိုတော့မင်းစိတ်တည်းရှိသမျှအကုန်ထုတ်ပြောလို့ရပါတယ်။ရှိတာကျင်းကပြောပါတယ်။အကြီးကဲကသူ့ကိုမကောင်းချင်မှကိုဆွေအမင်းသာသူ့ကအမှန်တိုင်းမပြောဘဲနေမှာပါ။ဒါပေမဲ့အကြီးကဲကကောက်ချစ်ပြီးရက်ဆက်တက်တဲ့လူတယောက်မဟုတ်ဘူးဆိုတာကိုသိထားတဲ့အတွက်ကြောင့်အမှန်တရားကိုပြောပြဖို့ဆုံးဖြတ်လိုက်တာပါ။ဒီကိစ္စကိုဖွင့်ပြောသင့်တယ်လို့လည်းထင်မိလို့ပါ။လူအလုံးကနားထောင်နေကြပါတယ်။လွန်ခဲ့တဲ့19နှစ်တုန်းကသူကပိုင်ချမ်းယူကိုလုံခြံခဲ့တယ်။ဒါကတိတ်ခါရှိရအလုံးမျိုးမဟုတ်ပါဘူး။ပွင့်လင်းဖြောင့်မတ်မှုလည်းမရှိပါဘူး။ဒါပေမဲ့သူကလွန်ခဲ့တဲ့19နှစ်ကအဲ့ဒီထိတ်ကိုပြည့်ရောက်သွားခဲ့မယ်ဆိုရင်ဒီလိုပဲလုံးမိမှာပဲ။ဒီစကားများကရွှေပင်ပြောခဲ့တဲ့စကားများနဲ့တထက်တည်းစာနေပါတယ်။ဘာကြောင့်လဲဆိုတော့ပိုင်ချမ်းယူကသူ့ကိုရွေးချယ်ပိုင်ခွင့်မပေးခဲ့လို့ပါပဲ။သူ့ကိုသူ့ရဲ့နှစ်ဖျားဓမော့ခိုင်းကိုအတေးအကျဝင်ခိုင်းခဲ့တဲ့အပြင်သူ့ရဲ့ပိုင်ဆိုင်မှုတွေအားလုံးကိုလည်းသူ့ခိုင်းကိုလှူစေချင်ခဲ့တယ်။သူကတော့သူ့ကိုကြောကြောင်လုပ်ပေးမယ်လို့ကတိပေးခဲ့တယ်။သူ့ရဲ့မျက်နှာကရှုံ့မဲ့သွားပြီးဆက်ပြောပါရတယ်။ဒါပေမဲ့သူ့တကယ်ဖြစ်လာရမှာကသူ့ရဲ့ရုပ်သေးရုပ်ပဲဗျ။သူကကဘာကျော်ရင်အောင်ဘာသုံးကြတော့မှလဲ။ပြင်းထန်တဲ့အသက်ရှူသန်းကြီးကတိတ်ဆိတ်မှုကိုဖြိုခွင်းလိုက်တယ်။ဖူအောင်ရွှေရဲ့အသက်ရှူသန်းကြီးဖြစ်ပါရယ်။ပိုင်ချမ်းယူကလူစိုးတယောက်မဟုတ်တယ်လို့ဆက်စုပ်ယူရှာစရာကောင်းတဲ့လူမျိုးလည်းမဟုတ်ပါဘူး။သူကသူ့ရဲ့ကောင်းတယောက်ပါသူရဲ့ငြိမ်ညံသွေးကအံ့ဩစရာကောင်းတယ်။သူရဲ့ကောင်းပီသားတဲ့ခန်းရတဲ့ဥပဒေရုံမျိုးရှိတယ်။တိုင်းပညာမှလည်းအလွန်ဆင့်မြင့်ပါတယ်။သူကရှင်နှုံးကစံကွမ်းချင်းဟုန်ထက်နည်းနည်းလေးမှမနှိမ့်ကြတဲ့လူမျိုးပဲဖြစ်တယ်။ဖူအောင်ရွှေရဲ့တက်ရှူတန်းကပိုရထူဆန်းလာတယ်။သူရဲ့ပြုမှုတွေကစံကွမ်းချင်းဟုန်လောက်မကြမ်းတမ်းမအောင်မရက်စပ်ပါဘူး။လူတစ်ယောက်ကဒုက္ခရောက်နေပြီဆိုရင်သူကထွက်လာပြီးကယ်တင်ပေးတတ်ပါတယ်။သူတို့ဘာကိုကယ်တင်မှုအတွက်သူကအရာအလုံးကိုစွန့်လွတ်နိုင်တဲ့လူမျိုးပါလူစိမ့်ကရုတ်ထည့်တပင်းချပြီးပြောလိုက်တယ်။ဒီအတိုင်းသာဆိုရင်မင်းတို့ကသူ့ကိုတတ်ဖို့ဘယ်လိုရတော့မှလဲ။ရီတာချင်းကလည်းတပင်းချလိုက်တယ်။ဒါပေမဲ့သူကပေါင်းရသိရအတော်ခက်တဲ့လူမျိုးပါ။သူကဘသူ့ကိုမှသူ့ရဲ့ဆုံးမြတ်ချက်တွေကိုဆက်ညူခင်မပေးဘူး။တကူကူကိုသူကမှန်တယ်လို့ထင်သွားရင်မှန်တယ်ပဲ။သူကဖြူတယ်ဆိုဖြူတယ်။မဲတယ်ဆိုရင်မဲတယ်ပဲ။ဒီလောကမှာဒီလိုလူများကများစွာမရှိနိုင်တော့လေ။အမှန်တကယ်ရှိနေသည်မှာအမှန်တရားဖြစ်တယ်။သူကတစ်ဖက်ဆုံးရောက်တယ်အနာရှင်ဆန်နေတကုတ်ကူကိုစပြီးလုံးမိပြီးဆိုတာနဲ့အောင်မြင်မှကြရှုံးမှကိုလုံးဝမတွေ့ဘူးအကျိုးဆက်ကိုလည်းမစင်စားဘူးဒါကသူ့ရဲ့အသာချက်ဖြစ်တယ်လို့အကြီးမားဆိုအားနည်းချက်လည်းဖြစ်သွားခဲ့တယ်ဘာဖြစ်လို့လဲဆိုတော့သူကတပားသူအတွက်ဘယ်တော့မှမစင်စားတော့လို့ပဲတင်းလင်းလင်းကရဲခိုင်ကိုကြည့်လိုက်ပါတယ်ရဲခိုင်ကလည်းလူစာဝန်းနဲ့ကြည့်ခွဲနေပုံပေါ့ကြောင်းတွေ့လိုက်ရပါတယ်ရှိတာချင်းကဆက်ပြောပါတယ်အောင်မြင်မှုကိုလူလားသူတိုင်းမှာဒီလိုမျိုးဆုံးမြတ်ချက်ပြတ်သားမှုနဲ့ရဲရွမှုတို့ရှိဖို့လိုအပ်ပါတယ်။ဒါကြောင့်သူကသူ့ကိုမုန်းတီးပေမဲ့လေးစားခဲ့မိတာမှန်ပါပဲ။ဒီစကားကရှင်းအောင်မညီပါ။ဒါပေမဲ့နားလည်ရင်ခက်ခဲတဲ့ခန်းစားချက်မျိုးတော့မဟုတ်ပါ။သူကလူဆိုးတယောက်လို့သူကဘယ်တော့မှမပြောခဲ့ပါဘူး။သူကမကောင်းတဲ့လုပ်တွေကိုလည်းမလုပ်ခဲ့ပါဘူး။သူ့ရဲ့ကျေးဇူးကိုရရှိခန်းစားခဲ့တဲ့သူတွေအများကြီးရှိပါတယ်။ဒါပေမဲ့သူနဲ့နီးကပ်ဆုံးနေရတဲ့သူတွေကတော့စိတ်အဆင်းရရဆုံးလူတွေဖြစ်နေရပါတယ်။ဘာကြောင့်လဲဆိုတော့လူတယောက်ကသူနဲ့နီးစပ်သွားပြီဆိုတာနဲ့သူ့ရဲ့ထိန်းချုပ်မှုအောက်ကိုလုံလုံလည်လည်ရောက်သွားပြီးသူပြောသမျှကိုပဲနားခံကြရတော့ကြောင်းဖြစ်ပါတယ်သူတို့ကလွတ်လပ်မှုကိုပြန်လိုချင်ပြီဆိုရင်သူကအဲ့ဒီလူတွေကိုတတ်ဖြစ်တော့တာပဲလူစိမ့်ကမိလိုက်ပါတယ်ဒါဆိုသူ့ကိုတတ်တဲ့လူတွေကသူ့ရဲ့မိစေတွေပဲဖြစ်မှာပေါ့အများစုကသူ့မိစေတွေပါလူစိမ့်ကအေးဆက်ဆက်ပြောပါတယ်သူကအမားတွေများချင်းလုံမိကောင်လုံမိနိုင်ပါတယ်ဒါပေမဲ့သူ့ရဲ့အကြီးဆုံးအမားကမိစေယူတဲ့နေရာမှာမှားယွင်းတာလည်းဖြစ်လိမ့်မယ်ဖူအောင်ရှင်ကလူစိမ့်ကိုငေးဆိုင်ပြီးကြည့်နေလိုက်ပါတယ်။သူ့ရဲ့အကြည့်များမှာကျေးဇူးတင်တဲ့ရှိရောင်များပေါ်လာပါတယ်။လူစိမ့်ကအေးဆက်ဆက်ဆက်ပြောပါတယ်။သူကအာနာရှင်ဆန်နဲ့မောက်ပါတယ်။က
ခေါင်းပါတယ်။ဒါပေမဲ့သူကမင်းကိုမိတ်ဆွေတယောက်ဖြစ်သတ်မှတ်ခဲ့သေးတယ်။မင်းရဲ့နောက်ကျောင်းကိုဓာတ်နေထိုးဖို့မကြိုးစားခဲ့ဘူး။တင်းရဲ့မိတ်ဆွေကစိုးသည်ဖြစ်စေကောင်းသည်ဖြစ်စေမိတ်ဆွေဖြစ်နေတဲ့ကာလပတ်လုံးမိတ်ဆွေရဲ့နောက်ကျောင်းကိုဓာတ်နေထိုးရန်မကြိုးစားသင့်မှာရှိတာချင်းကကောင်းရမ်းပါတယ်။ကျုပ်တို့လို့တာမှန်တယ်လို့အကျုပ်မပြောပါဘူး။အဲ့ဒီချိန်တုန်းကမတက်တာလို့ဒီလိုလုပ်ခဲ့ရတယ်လို့ပဲပြောတာပါ။ယူချစ်စရာမရှိလို့ဒီလိုလုပ်ခဲ့ရတာပေါ့ဟုတ်လား။ဟုတ်ပါတယ်။လူစင်ရဲ့မျက်လုံးကြည့်များကရှိဝေသွားပြီနော်အဝိသူရောက်ရှိသွားပါတယ်ထို့နောက်ဖြင်းချင်းစွာနဲ့ပြောလိုက်ပါတယ်ငါငယ်တုန်းကလည်းရွေးချယ်စရာမရှိဘဲမတက်တာလို့လုပ်ရတဲ့လုပ်တွေကအများကြီးရှိရလို့ယုံကြည်ခဲ့မိတယ်နောက်ပိုင်းကျတော့လူတစ်ယောက်ကမတက်တာလို့ရွေးချယ်စရာမရှိလို့လုပ်ရတဲ့လုပ်မျိုးဆိုတာမရှိဘူးဆိုတာကိုသဘောပေါက်လာခဲ့တယ်ဒါရီအလုံးကမိရဲ့နှလုံးသားကအရှေ့ရာတိုင်းကိုဘလို့ချိန်ကတွေးခေါ်သလဲဆိုတဲ့ပုံမှာပဲမူတည်တော့တယ်ဖူအောင်ရှေကဥပကကိုဖြင်းချင်းစွာငုံသွားပါတယ်။ဦးစိန်ကဆက်ပြောပါတယ်။အချိန်တစ်ခုအထိမင်းကသီးခံပြီးနေနိုင်ခဲ့မဲဆိုရင်မင်းအနေနဲ့မဖြစ်မနေတော့မှဖြစ်မဲဆိုတဲ့လူစားခဲ့တဲ့လူတွေကဘာမှမဟုတ်တော့ပါလားဆိုတာသဘောပေါက်လာပါလိမ့်မယ်။သူ့ရဲ့မျက်နှာကပိုရိပ်တိတိလေးနဲ့လာပြီးနောက်ဆက်ပြောလိုက်ပါတယ်။ဘဲချီမျိုးမဆိုဘက်နှစ်ဖက်ရှိပါတယ်။မင်းဘက်ကကြည့်ရင်မင်းလောက်တာမှန်တယ်လို့ခန့်စားရလိမ့်မယ်။ဒါကလည်းမင်းကတခြားသူဘက်ကနေမစင်စားမိလို့ဒီလိုခန့်စားရတာပါ။ဒါပေမဲ့လူစိမ့်ကစကားဖြစ်ပြပါလေသူကတခြားသူတွေအတွက်ကိုချင်းမစားပေးလို့မင်းတို့အုပ်စုကသူ့ကိုတတ်ပြစ်တယ်ဒါပေမဲ့ဒီလိုလုပ်ချင်းအဖြစ်မင်းတို့ကရောသူနဲ့တူတူဖြစ်မသွားဘူးလားရှိတာချင်းကမျက်နှာငယ်လေးနဲ့ပြောလိုက်ပါတယ်ချို့တို့တကယ်ပဲမှားတော့တာဖြစ်နိုင်ပါလေဗျာမင်းတို့ကအမားကြီးမှားခဲ့တယ်လို့ငါမဆိုလိုပါဘူးဖြစ်နိုင်တာကဒီကိစ္စရဲ့အမှန်တရားကိုအကဲဖြတ်ပေးနိုင်တဲ့သူဒီကိစ္စရဲ့အမှားမှန်ကိုဝိပန်ပိုင်းခြားပေးတဲ့သူမရှိတာပါဟုတ်ကဲ့ဒါကြောင့်လေအမုန်းတရားတွေပွားလာမယ်စာကျုပ်ကခြေထောက်တစ်ဖက်ပဲအဆုံးရှုံးခံရတာပါချီတာချင်းရဲ့ပုံစံကလူစွာစိတ်ဆင်းရဲနေပုံမျိုးနဲ့ဆက်ပြောပါရယ်အဲ့ဒီနေတုန်းကမမုံဖျားเจ้าကနေအသက်ရှင်ရပြန်ထွက်လာနိုင်တဲ့လူကခုနှစ်ယောက်ရှောက်လောက်ပဲရှိပါရယ်ကျန်တဲ့နှစ်တွေအတွင်းမှာသူတို့လည်းကျုပ်လိုပဲစိတ်ဆင်းရဲကြီးစွာနဲ့နေခဲ့ရမှာသိကြပါရယ်လူတစ်ယောက်ကနေစင်နေမြားမိမိကိုယ်ကိုအယုံကြည်ကင်းမဲ့မှုကြောက်ရွံ့မှုများနဲ့နေထိုင်ခဲ့ရမယ်ဆိုရင်အလိုစင်းရဲပင်မနဲ့စိတ်နဲ့ရှင်တွဲနေထိုင်ရသည်ဟုဆိုနိုင်သည်မဟုတ်ပါလား။ရှိတာချင်းကဆက်ပြောပါရယ်။အဲဒီနေ့ကနှင်းတွေကတဲတဲမဲမဲကြနေတယ်။မြေပြင်တစ်ခုလုံးငွေရောင်နှင်းတွေဖုံးလွှမ်းနေခဲ့တယ်။တိုက်ပွဲပြီးသွားချိန်မှာတော့မြေပြင်တစ်ခုလုံးကသူ့ရောင်လန့်သွားခဲ့တယ်။သူ့ရဲ့မျက်နှာကနာကျင်မှုနဲ့ကြောက်ရွံ့မှုတို့ကြောင့်ရှုပ်မဲ့သွားပြန်ကဆက်ပြောပါရယ်။ဒီအဖြစ်အပျက်ကိုကိုယ်တိုင်မျက်စိနဲ့တဲ့မြင်ခဲ့ရတဲ့သူတွေဆိုရင်အဲ့ဒီချိန်ကမြင်ကွင်းကိုဘလူးမယူကြည့်နိုင်ကြအကြောင်းမရှိဘူးဒီလိုအဖြစ်ပြက်မျိုးကိုကြုတ်တကယ်ပဲနောက်တစ်ချိန်ထပ်ပြီးမဖြစ်စေချင်တော့ပါဘူးရှေးခိုင်ကရုတ်တရက်မေးလိုက်တယ်ဒီတိုက်ပွဲကိုဘသူကဖြစ်အောင်လုပ်ခဲ့တာလဲမင်းဘလို့ထင်မိလဲရီတာချင်းကဝန်းနေစာနေပြောပါတယ်ကြုတ်တိတာကတော့အဲ့ဒီနေ့ကနှင်းပြင်ပေါ်မှာစိုးချနေတဲ့သူကြီးကပိုင်မိသားစုတစ်ခုရဲ့အတွေ့အကြုံမဟုတ်ဘူးဆိုတာပဲတခြားသူတွေရဲ့သူတွေကသူတို့ရဲ့သူတွေထက်တောင်ပုံများနေပါသေးတယ်ရှိခိုင်ကပြောပါတယ်ဒါကြောင့်ဒီအမုန်းတန်တရားကဒီတိုက်ပွဲမှာပဲအဆုံးသက်သွားသင့်ပြီလို့မင်းကထင်နေရပေါ့ကျုပ်တို့ကပိုင်ချမ်းယူကိုလှုပ်ချန်တာမှန်ကန်တဲ့အလုပ်မျိုးမဟုတ်ပေမဲ့အဲ့ဒီနေ့ကပြန်ပြီးပြစ်ဆက်ခဲ့ရရင်းနဲ့တင်လုံလုံနေပါပြီလေဟုတ်ပြီတည်ပြီးတဲ့သူတွေကသူတို့ထိုင်းနေသူတို့ကပြစ်ဆက်ခဲ့ရပြီဒါဆိုအသက်ရှင်ကျန်ခဲ့တဲ့လူတွေကရောရှိတာချင်းကသူ့မေးခွန်းကိုမဖြေပါဖြေနိုင်စွမ်းလည်းမရှိတော့ပါရှိခိုင်ကဆက်ပြောပါတယ်အမုန်းနဲ့လက်စားချစ်ခြင်းတန်တရားကဆက်ပြီးရှိနေရမယ်လို့ကျုပ်ကမပြောပါဘူး။ဒါပေမဲ့အရာရာတိုင်းကပြင်းပြတတဖြစ်ဖို့လိုအပ်တယ်။တည်သွားတဲ့လူတွေကသူတို့ဖြစ်တော့ပေးဆက်သွားရတာလို့အသက်ရှင်ချင်တဲ့သူတွေကယုံကြည်ရမယ်ဆိုရင်ဒါကအကြီးကျယ်မှားယူနေရမယ်ဖြစ်တယ်။ထို့နောက်သူကစကားဆက်ပြောပြန်တယ်။မင်းရဲ့အကြွေးကိုမင်းရဲ့သွေးကိုရှင်းပြီးတော့ဆက်ရမှာပဲ။တခြားသူတွေကဆက်ပြီးလို့မရအောင်။ရှင်းတာချင်းကရှေးခိုင်ကိုအခုမှမြင်မှုတွေ့ဖို့သူကဲ့သို့ကြည့်လိုက်ပါရယ်။ရှခင်ကရှေးခိုင်ကိုတိတိကျကျမတွေ့မြင်ခဲ့ဘူးရေလို့မပြောတတ်ပါရှေးခိုင်ကစိတ်လေးလေးနဲ့တင်းတင်းစွာနဲ့ရှိနေစေဖြစ်တယ်ဘလူအနေမျိုးကိုကြုံတွေ့ရပါစေသူကကြောက်ရွံ့ထိတ်လန့်မှုရှိအောင်များပြမယ့်လူမျိုးမဟုတ်ပါဤကဲ့သို့တင်းတင်းမှုမျိုးကဝေးကလေးကပါရှိလာတဲ့ရှာမဟုတ်ပါကြီးမားတဲ့စိတ်ဆင်းရဲခြင်းနဲ့ဆွလုံနှင်နာခံရခြင်းမျိုးလဲအချိန်ချင်းကြုံတွေ့ပြီးတဲ့နောက်မှသာလျှင်ဒီလိုတင်းတင်းမှုမျိုးရရှိနိုင်မှာဖြစ်တယ်ဒါပေမဲ့ရှေးခိုင်ရဲ့အတိတ်စကြောများကိုဘသူမှမသိပါသူကမြောက်ပရင်စုံခုံကဲ့သို့ကျုံလုံးထဲမှာရုပ်တရက်ခုန်ထွက်လာပြီးတိုင်းလောကအတွင်းသို့ဝင်ရောက်လာသူကဲ့သို့ဖြစ်နေပါရယ်သူကတိုင်းလောကထဲသို့အင်းရဲ့အတိုင်းပြုံးစားခြင်းထပ်ပေါ်လာခြင်းဖြစ်တော်ရယ်သူ့ရဲ့ထပ်ပေါ်လာမှုကဖု
Puang Shui Thapo Lala Ne Tu Ni Ba Re. Puang Shui Ga Le, Pei Niu Ga Yoshi La Ma Ma Ti Be, Shou Tiya Thapo La Ge Jem Se Ba Re. Puang Shui Ga Le, Pien Chan Ne Li Jem Mu Nya Go Lo Sang Mi Ma, Tai Nu Ga Re Do Wun La Jem Se Chang Tien Sha Ba Re. Puang Shui Ye Ti Sa Chang Nya Go Le Be Tu Ma Ma Ti Cha Ba. Tu Ga Pei Niu Ma Ni Tan Ge Bi, Ba Lo Nya Go Lo Ke Ti Go Be Tu Ma Ma Ti Ba. Tu Ga Tai Nu Ga Jem Do, Lu Cha Ma Pui Kao Ne Yue Cha Miu Ne, Wiyong La Da Chao. Tuye bawa di jom yang kalle, lusa lupa ni bale. Sekarang kalle berhenti, tu dah malle juga jom yang si ni batal. Lagau nuni angjama, tu sana sana mumiu si ni batal. Si dah cengah, sekarang gu cengjam yang sah sah si ni bima, tu ka show dia milai je, mina betul le. Ngah betul le sura, mesti te malle le, mienya mumiu kahse, nama ka kai. Sekarang ngah jawa le, se sura ti juah, kai sura jauh senje. Tasha mina. ที่เก็บไว้ใช้ใครบ่มิงาเงาบุตรลูกที่นี่อะไรชีตาจริงอ่ะแต่เป็นชาบีเปล่าเลยบาร์เลยมิงาประตูเว็บพี่เพื่อนงาคิวมาใส่บ่าวมิงาทุกคนตัวบ้าผู้เป็นงาเมียนเลยบาร์เลยเปล่าบ่างานนั้นเราหนีบาร์เลยชีตาจริงอ่ะเจ้าหนีเลยเจ้าหัวเจ็บีเจ้าลงเจ็บเปล่าเลยงาเจ้าก็จะชาประตูก้ามาจะเป็นมาเมียกูงามลูลาบ่าวงาข้างงามาเรื่อยจ้ะเปล่าไม่ใช่แค่บีร่าจ้าเก็บบาร์บีถ้าสมมติเราเต็มลูกอยู่ใส่เลยงาเมียงูที่นี่มาเป็นสอง
ก็ไปเปลี่ยวๆดูดูบาเบลีงาก้ากูใช่ไหมแม่ดูกูใช่เปลี่ยวนี่อะไรเอรีน่าอุจิตาจริงอ่ะยังรู้สึกกูไม่เป็นภาษาไทยได้เลยลูซิงอ่ะเช็คให้กูใช่ไหมน้าผู้อังเชกูสบายใช่ไหมมาเที่ยวอะไรตัวก็ที่เขามันดูกูใช่เปลี่ยวอะไรบ้างที่เช้าก็ประตูมันไม่ยังไงมาลูซิงยังใช่ไหมก็ผู้อังเชกูสบายใช่ไหมมาเที่ยวอะไรงาก้าตัวกูที่กูขอลาละก็มาที่อะไรกูทบทวนภาษาจีนเอาไว้ไม่ต้องพูดกูขอลาละมั่งบุ ผู้อาวุโสก็น่าท้องนิวาเลยตัวก็จิตใจจริงๆปูบีพี่นั่นสาน่าจะเข้าใจอะไรปมอยู่ปองนิวาเลยรู้สึกงาสบายวาเลยตัวก็คงรู้ผู้ยอมเขียบีบีที่เกิดสายมาเหมือนกูประตูก็มาส่งเพียบไปในเอเชียมิวชิวผู้อาวุโสก็เรียนกับบีที่เกิดสาวส่งเพียบไปในเอเชียมิวชิวเลยบีละรู้สึกงาสบายวาเลยทำไมแม่ตัวก็เหมือนกูไปเสียยามเอจุยชินยาร์ออกมาไหมตัวไปเสียตามลุงเราเตะบุลโอมิเทนอไม่งาตัวก็เชื่อมีแต่ไหนมาดีเลย กูใช่มารอตัวก็คุยกันในใจไม่ใช่หรอลีก้าจะหูแต่แค่นี้วะเลยไปชิงกันเลยก็ลีจันนี่แกดีกว่าประตูมาประตีวะสาวมือยาตีตาชีเดลิงก็ซาลีก้าอยู่ยาตีมาลืมเพียงยาตัวพี่ตาแต่ใครเดลืมเพียงยาปะมาที่จะสามีเจ้าอยู่ที่หลังเผยเข้ามาเลยอายุได้ยังเชียงยาสาวลุนีดีเลยผู้อาวุโสก็ตัวใหญ่จะมาโก้เต็มจะสาวสกันท้าวะเลยตัวใหญ่แล้ววะเปลี่ยนกูแล้วอิสระเดชเชียงยาสุเชนีวะเลยเชียงยาก้า เจ้าอยู่เจนเจ้าทลายเจมเข้าป่านาเจมุ่งเจ้าทลายเจมเข้าป่าเลยตุลกามาไม่ได้เจ้ามาแข่งสาเขียบูเรนาเจมเวทนามยามาทบลาเจนลาเข้าป่าเลยดูเจงาสกามันเปียวรบ้าประตูกามาเลยสกามันเปียวรบ้าผู้อังเชยเชนุกาตุยเอชิมามาไทยนีบาเลยแล้วก้าวงาตียามเอเชงูเจ้าเนเจนาเข้าป่าเลยตุยเอเชนุมยากูเชคุเกตุชาวปุยดุชินายันจ้าสกาลุเนพบยาเยมิชาเนเนซีเอ็ดูข้ามยมยูกูข้าสิขังเงียบาเล เอรีนาวตัวก็ฉันดูมีอะไรตัวใหญ่จะมองเนี่ยที่เอาไปเดียวตัดเพียแค่บาเลยฉันคู่ตัวก็ตัวใหญ่ชิกาลูโก้ใส่จีนีมาเลยทั่วตัวใหญ่ยันนากาน่าจะมูเน่เจ้าอยู่เจมยาเจ้าโชว์เมย์ตัวนี้บาเลยโอ้มินชิโยนี่บีพีเจเป็นแม่หนุ่นนี่ต่อแต่สมมุติแกไม่เนี่ยบีพีเจมยันนะเอรีนาวท่านเอกเขาเพียแค่นายาเลยจะเล่าจะแพ้ซาติโรโก้ทุกคู่บีทุกคู่ใส่จีนีมีมาเลยตัวก็อีตัวก็ตัดเต็มมาตลอดมาที่ไหนโนวะเจ้าก็มาลูกเขยบาเลย เดี๋ยวด้วยเลยเจ้าก็ไปสบิตาบีทูสกามยากับมามาบ้าอู้ฮ่องเจ้าเนี่ยนี่ก็ซาอธิเกตุขันซานี่อะไรอธิมาที่ยังฮังกูตามขันซาเกียยี่ชิดาเจนี่เนี่ยตัวใหญ่ชิดาเจ้าพะโก้เขาพยายามจะเอามาชีบ้าทุกเอตุพิมยาเนี่ยเสวิตนามยากูสกูเนี่ยลงขันซาเกียบูตัวพ่อตีรัตบูบีดินทะเนี่ยเป็นสมุนยากูเป็นสักแคบบีบีโลสุนันดิมเฮาละจินเนี่ยบ้านนี่เจ้ามาเจ้าก็ชินเนี่ยเตะกันนี่กู รู้จิลูกองเดียวพี่เจงเงียบบ้าทูสกามยากาเลยมามาบ้าทูเนี่ยใบมีอาเจ้ามาชีตาเจงาแค่นี้เดียวหัวละกันท้าบีนอกจากมามาลูซี่ยังสิ่งกูจะวิทารังเงียดิมเฮาละทูตัวพี่มึงเคยเจงาตัวก็มาเกเรโลแม่นี่แกน้องได้ใช้ตัวเจนหรอแต่ไม่มาพี่เจมยาตัวน้องได้จีสวาชานี่แกอยู่หรอกูสวยมิงาตัวกูเชื่อมีตาลูชานี่บ้าบีตัวมามิงกูคุกันโมยามาชีโร่ทับไปเมื่อกูเชื่อมามียามากะที่ลูกา
Di luar tak tenda caya lah surabe. Betul ke ma? Puan saya tak email kau mempunyai ma? Si dah tengok tak yami lah. Kau lupa yami lah sura. Puan saya kurang sumpah jape le me. Dulu ni apa puan saya kau cini barai? Terus ye seni malai. Tu me kau mian tak cini barai? Puan saya ka? Si dah tengok tak malah. Betul pe ni malah. Di ka tak kau mian tak kau ni sepe barai? Puan ye pinter jangan lah barai. Dulu ni ka? Ya si dah song je biola le. Ya kau lupa yang cini. Macam mana tak kau lihat siwi? Bisong tahu ye macam ni. Tapi mungkin cina, sahaja juga mian mita barai. Lele malai. Tui ni mian lim jani elu, kahsan ni mita barai. Tapi me. Ni cakap juga leh, ada kau ke malam ini juga mu, lapan ini saya pergi. Di jalan langsung, mesti mesti ni leh, layak ama, utam ni ada. Ada ima sebanyak jenis buah ni aku, pilih yang mana ni saya pergi balik. Tu ada pilihan ni ama, tu dua lumia ga, aman dek langsung pergi kau na balik. Susah mungkin pergi kau dah leh, tu cakap apa ma, cikgu kau ni luar tu go tu ya balik. Luda lagi ma, susah mungkin pergi ya sebanyak ni ga, cikgu kau ni sebanyak ni tu. Tunduk ye pasi ni dulu. Sekuat ka, sekainga. Xiao Mei Li yang canggung tu ni miba le. Dulu yang canggung tu ka, pasang tu ni mimiya sekain mati ba. Dulu ka, mati itu me tiga ya dulu. Tu ka yusa ke lama so nai ma. Tapi me loka ma, titi tu miya ka mati be. Tersu si ni cara pimyo le, si ni cara titi mau la. Juga kamyau mati terbau. Kamyau ka, mati itu mati terbau lu be. Tapi me juga, makong cungu lo, be ni ne macan nama be naiu. Tuga cakap pihak Malaysia lepik dulu, cakap pihak ni juga lepik de. Tadi orang tuga di luar ke sana juga, pihak ni mampu ke dengu. Tadi orang cakap macam apa, tu tegu dia me. Ini sekarang ni aga, puan saya nak sungguh sekarang ni lepik de. Tu ye sungguh dah hujan mulai lepik bale. Puan saya aga, siapa jenguk muda keba, betul ko malay cuma macam ni aga. Betul ko usah nabi, nanti aga nama dia sebi, ini tu pihak ni suara nak terdalor de. Tu ye nak sungguh aga. Tuh ye mnya nak itu tu sami, nanti ni nyukai yang kau nak barai. Tuh ye temu kali mana ni barai. Tuh ka temu ko sokai thadi la, tamam ho. Temu ka tuh ye kan dia ko sokai thadi lo. Ti temu ka, luri ko pinai ni saka. Ti jenai kan sumu mau samu lebe. Sekarang ka, show mai ni sekarang ni ko, nanti cinta yang lami barai. Tu sekarang ni ka, temu lu loka ma mesa mana ni la. Tuh ye ayun itu tunggu la cah barai. Puan seka, awak si ko show tuan ni je. Amang tu redo, tuh yang jauh kita ragu, tuh kan ngaji ni mibale. Apa nama tak kah ni elega, jandali yang isi ni bale. Tiri ribu jauh kita re, puan suri nak cokale, ati jangan sanosa isi ni esh ni bale. Sekarang ini mahu ma, ni lima sura bale. Jadi ni ka, tuh kau sayi ni bale. Tuh macam ni raga, telo kalau ma ilu dah dia goda, cici asih ni dihu temaya bale. Jadi ni ka, jodih itu tu lima bale. Si malu wan ni ale. Ngawam ni mau, wanita ni apa? Papi lulu le suruh, tuga si dah jengu mata kelu, tuwe sekarang sungguh rane, si dah jengye, sejati dengan ngujud dan ngucalai apa le? Si dah jenga, ni bawa tu pengle cakap bi, datang sang ngujud ni apa le? Tuga tu mana ke mengujud piati ma, jengi tu zaman ke bi piati tu apa le? Tuga, si nui kan zaman ni aku, tu bawa dia tak melum yum hamba, dekat le ma, ada si ni tanya jenga, ti rata suruh suruh mama dala. Sekolah cuma hita cinti atau tega tali, tu minggu ngopi ni macam apa le? Lu sengga hita cinti ngopi lagi apa le? Tu nao lu sengga ngopi lagi apa le? Lu sengga, mesti pikan thaya le, cakap siapa cipta ma, ni ama macam ni apa le? Tu kami lu sharoba, tu ye mi besan ni aku le, kongkwa mani roba, tu ye mi nabo ma le, pakai sahaja ye yang mama pom ni roba. Tapi me, ni di kan sahaja ma pom ni cinga le, kan sahaja bintang lu na caw le, pinai dim hola. Lu sengga, tapi yang cari bale. Aku mendo biang kau tahu siapa bi. Siapa kau terima benci ni dire? Biangga mendo mendo lini bale. Siapa yang jangga le? Wajib jenih pihon lini bale. Kau sahaja mium hamba. Tapi me siapa yang kau jengga? Siapa terima si ni dim hamba? Lu tiaga. Siapa tahu jenis si jenih si jenih dali dini bale? Lu tiaga. Lu suasa senye ni ani. Kebawa ma kau sahaja ga. Tu tu ye besar terima khati ni minta apa bale? Lu sengga jauh dia belai bare, dini ngati belai, sekarangga milai bare, tu ka hita cewa mata kenula. Lu sengga kau ni lai bare, tu nau sekarang ye tata drama. Peroma mibiao ye sharo mama houte sekarang belai bare, lu dia gua tapu gama kapau. Tapi me, mien ni leh cewa ye tapi lu sharo ni leh, me mau di sot lu dia gua, ata chanda pibu caro, emetan kei ni lu mewe.
เชคไก่ก้าทุกสกามยาโกตีจ้าซาเซนยิ่งจีไลเต้ตู้เย่เชม่าข้าเดชเน่ชุ่มยาเจนุโกตบยันเน่เทขันซาเลียบาร์เร่ตู้ก้ามินีไนโนเบ่เอเชโกตขวัลลงโกอ๋อตบยันเทเน่โมชาไลบาร์เร่ลูเซงอาเล่ยะเทม่าเอเชควะโกตบยันเทเน่โกอ๋อตาไลบาร์เร่ทูโน่เบียวมีเบียวบาร์เร่งาดิลูมาต้าพิจ้าเอเชนโดจ้าตัวเกบีงาเย่เอเชต้าไลซังอาเล่ตัวโตลิมยูมาเควาร์เร่ตบิเม่โน่ไปมาโร่ตู้ก้าสมบียวโรบ้าเชคไก่ก้าเล่มามีบ้า ตาเจ้าเลยสุรทูจินาคิเมเรมยมุญญาเรมาโชติอัตถปอราเรสิกันซามุมยโกตุกามีด้วยนางเกติมหัวละทูสิกันซามุมยากาชโนชตุนิวาเรคาตีเจทูเมเจเพื่อเชิงจีโนเจจีกวยวันเนเจตุเยทากาจินาเมตโตเลตุเยสินลงกากยูนาติยาจิมาลาวาเรตุปวามาเมติยามยาซาชิกเกวาเรทูเมติยามยากาเพื่อเชิงจีนุเวกาวนิพิเจจีกวยวันเนเวกาวนิพิเจ ไอ้ชาลุมยาเอ็มเดียมยาเธอยาสาวโบวีเนชัยมีเต็มมือในดีดาพยาบาลเลยถ้าเจ้าไอ้ชาลุมยาเอ็มเดียมยาเธอยาสาวโบวีจะมุทาเวกองในบาลเลยจินลิงกาลูเซงูจะเชิงลงเงี้ยจีนในบาลเลยเชคุมาเบ่ปะทะมาส่งเจเน่จินลิงกาเชคไห้เนี่ยดูชินในใจมาแต่ชายเอาใจเดียวกูมีมอจีในใจสบาลเลยจินลิงกาโชติอามีไลบาลเลยเชิงชิงอาที่เขมีลูเซงอาชิไลบาลเลยเข้าบาลเลยงาก็อาเป้สบาเบ่ งาบุรุษเองก็อาเป็นลูกของเจ้าเลยถ้าเจ้าไม่เล่นงาบุอาเป็นลูกของนายมาเลยจินลินชัดตัวบาร์เลยตัวมากก็เลี้ยงเอาตัวบีมาชิมอลี่เอ็ดจอยไล่บาร์เลยจะมาเชิงหัวเอเชตุขลาวใต้ลูกชามลายเฮ้ชาบาร์เลยใต้เหนมาเลยจินลินก็ตัวมาเอ็ดเลทมาเอเชคว้ากูจะใช่ใจเนี่ยก่อนต่อชาไล่จอยเลยถ้าตัวมาอาเป็นเนี่ยดูเอเชตักวิ่งชาดูไปดูมาสู่อารมณ์กุญแจมีดาพี่บีก็งงตัวมีอารมณ์สนายมาเลยนุ่มอยู่แล้วสันนี่เจ้าบ้านนี่เลย จริงๆเหยียบเงี้ยวมีอะไรก็เจ็บบีตัวเองเช่นเนี่ยมาวันนี้เราดูขันซาลายาบาร์เลยตัวนี้เนี่ยชิคกี้พายก็อาเป้บุญเสียมิวเบิกามาที่ยังในนมามห้องจ้าวจะไล่มีเหยียบเฉพาะเลยแต่มาอาเป้ก็แต่งโลกาจะนั่นเดียดูเล่ย์ตัวลากไปบาร์เลยชิคกี้พายมาตัวก็แต่งโลกามาดูมาตีตัวมาตีอันนี้ที่เราจะเอาพินิวาร์เลยนัดเอาตัวมีอะไรก็ตัวสุราเสบีเสียงแต่จ้าลาสีเรตีจ้ามีอะไรพี่ร่างก็เลยตัวกูเรียกอะไรนัดเอาหนูเสียมิชิวาบ้า จริงๆเนี่ยชิคกี้พายเราเสียมาที่ลูกวันนี้พูดยาสิขันซาจะมีอะไรกูน่าเลยเนี่ยอุมามเขาบ้าแต่เจ้าตัวมากะชิมอวิบจะไล่ไปเลยเชิงอะโลกามาเมียทรงท้าทามาสูบีจะมาจ้ามุกเรียจ้ามาบีที่นี่มาเบ้เอร่าอุจมาโชจีตัวอะไรอภัยกะพี่ลิ้วสานเนี่ยชิมอวิบจะไล่ไปเลยมีมาเนี่ยบีกว่างากะเปรองกามาเมียทรงท้าทามาพิเคบ่าวงาจะปูบีเมียเนี่ยตุเดียวกะเมียเนี่ยชินิเกบ่าวเลย จินลิ้งเอ็มยังลุ้นละลายเนี่ยตัวเจ้าวันสัตว์ตาบาร์เลยลูกชายของเขาเอริท้าตัวไหนเอาประตูกาติมิเคราเลยไม่ดีละจินลิ้งก็เขาก็ใช้มาเลยเอริลูยันเมก้าจะโดนลิทุสันเองจิ้งหูเมย์เน่จิ้งหูเมย์เน่ละตัวก็ตั้มมาบ่าวบ่หูเมย์สุราตั้มเมย์เน่ได้ไปพี่เด้ลูกแรงก็ตั้มป่าชาเลยตัวมาเลยป่าราบ่ทำไมตัวก็ตัวเองตะโกตัวมาไปมือลูเมย์เนี่ยอยู่สาทาเกเลยจิ้งหูเมย์สุราก็จินลิ้งก็เอ้าสันเนี่ยจะว่าเลย ทีนั่นเมก้าจะโดนลิทุสันนี่เดี๋ยวตัวใหญ่ขยิ่งจ้ากาปูบีรู้หรอทุสันนี่บ้าละตัวก้ามีเรนทุสันนี่ลูกเดียวพี่เกล้าไปเลยตัวร่างกายเลยลุ่มเลี่ยมหน้าเวลางาดีตลอดเบียร์ยัยที่บ้านเขตใต้โนการ์เรมาตัวท้าท้าปูบีมีเนี่ยท้าทามาไม่เชียวตีรอตัวใหญ่เล่นแฟสลงกาเนี่ยน่าจะยังดูด้วยตัวมีเนี่ยกูโกรธมีสิเนี่ยใจมีบุเรตุมาตาตัวท้าใหญ่เลี่ยมมาโมกุชูจีนายเลยไหมไอ้เซมีที่จันสันเองเมื่อแต่เมียกาจินลิ้งเย็บเงี้ย
ပေးကပြောလိုက်ပါတယ်။သူကမာနကြီးတဲ့ပြင်နှလုံးသားလေးကိမဲ့တယ်။တခြားသူတွေကစကားလေးတစ်ခုလောက်ပြောမိုံနဲ့သူကတက်ချင်တက်ပြစ်လိုက်တာပဲ။အဲ့ဒီစကားကြောင့်ပဲသူ့ကိုသူလည်းပြန်တက်မိသွားတတ်တာပါပဲ။ဒါဆိုတခြားသူတွေကသူ့ကိုအရင်ကြောက်ကြမှာပေါ့နော်။အဖေကကောင်းနေလိုက်ပါတယ်။သူ့မျက်ဝန်းများမှာကြေးခွဲချိန်များထင်လာပြီးနောက်ဖြင်းညွှန်စွာပြောလိုက်ပါတယ်။အခုတော့သူလည်းတိုင်းတို့ကထဲမှာအညာတရဖြစ်နေပါ යි လေ။သူအခါမှအတင်းလင်းလင်းကရှောင်းလီသားပြန်ကရောဘလို့လဲရှင်သူကကျင်းဝမင်းရဲ့ဓာတ်ထောင်မြန်နေသေးရလားသူကမေးလိုက်လေတော့တယ်အဖေရဲ့မျိုးလုံးများကရုတ်တရက်ရှောင်းထောက်သွားပါတယ်သူ့ရဲ့ဓာတ်ပြန်ကိုတေးဥဖော်ဖို့အတွက်လျင်မြန်မှုဆိုတဲ့စကားကိုသုံးလို့မရတော့ဘူးတင်းလင်းလင်းကမျိုးလုံးလေးပုတ်ခတ်ပုတ်ခတ်လုပ်ရင်းပြောပါတယ်ကျမသဘောပေါက်ပါတယ်သူ့ရဲ့ဓာတ်ပြန်ကမျက်နှာမမျက်နှာကအရေးမကြီးတော့ဘူးဘာဖြစ်လို့လဲဆိုတော့သူကတိုင်းပညာရှာမှာရှင်စောစောကပြောသလိုကြီးမြတ်တဲ့အဆင့်ကိုရရှိသွားပြီဖြစ်လို့ပဲဒါကြောင့်သူ့ကိုနိုင်ယူနိုင်မဲ့သူဘယ်သူမှမရှိတော့ဘူးလူစိမ့်ကမှန်တယ်လုံးဝကိုမရှိဘူး
ตัวก็เปล่าไรบาร์เลยตื่นเล่นอะไรสบายวาร์เลยถ้าเจ้าสังเวยจีฮงก้าแตงโลก้ามาเปลี่ยนไปกินเส้นเช้าหนีบีพี่เบ้ไหมตัวเนี่ยตัวเราช่วยนี่ตัวยาราเบ้รู้สึกอ่ะเปล่าไรเจ้มีเงินแค่ตัวราเบ้ตัวก็ตั้งชื่อที่จะชื่อนี้ตัวละเช่กูงาตั้งชื่อนี้ได้ละชื่อนี้ได้เลยถ้าสุดตัวเลยตั้งชื่อนี้ออกมาเบ้ถ้าสุดยังตัวก็ตีตัวกันยี่ชิงอะไรตัวเนี่ยดูไรตีมาบ่งาก้าตัวเนี่ยดูไรตีมาเราไม่เข้ากูทวิเม่ตัวต
ตามเจ้าอย่างที่คุกูเจ้าส่งสุนีนี่ตัวพี่เนี่ยว่าเลยตัวต่อตัวเนี่ยชาวลีทับยานุจ้าสั่งยีกาเป็นเราที่เนี่ยใช้จีมาจังกูนัทเอาจ้าตัวยากาก้าวสาขันซานาเลยเลยจ้าว่าเลยที่เรื่องกาจะเล่าเจ้าหนี้เรื่องมิลุยจีมีเนี่ยรู้สึกอุดเชื่อจีบีแต่เป็นชายเดชินเนตุเนี่ยเข้มเงี้ยนิมุโกเป็นยานิมาในชิลุมยานิมุโลจะมาจ้าบุกเกล้าคุมาเป็นหงจีมีรบาร์เลย อาเปก้าเปล่าไรบาร์เลยไม่สวยใสสุดาโลกามาแต่เชนโซเน่แต่โมชิโซชาร์คูลงอายุจีเดแต่เจ้าไปใจยูกาปลุมยูเอพี่เนี่ยพี่สิมาคงจงอาดิลุนิลังโกโตมีตุกุตุกขาปีรากาลูชับปูเกาเนลูลูงามยิ่งอยู่จีเดจินนิงามีไรบาร์เลยแต่เจ้าผู้อังเชงาตุกุตมาโกเชงามากังวะผู้บอลีแต่เป็นเมลิซุงฮาสุยเนาะเอติลุลงมาเคซายามาพบุตุกุตเดชาตุเรโกเปโรมาอันยูดิมิทาว มองดิวตัวก็ตัวบ้าก็คุยลูกบอลเนี่ยก็ยุ่งหน้าท้าบุกไปที่เนลูมิวจินนี่เนี่ยนั่งลงตามมาไล่เลี้ยสักขันซาเลยอะไรไอ้แต่จ้ามาตัวมากาตัวดูเลี้ยสามีไล่บาร์เลยกูน่าไปเชิญตัวเนี่ยที่พี่ดีละมารู้ดีกาเนี่ยใจเนี่ยใจเจนี่เดชัยน้องที่พี่จ้าว่าเลยตัวพ่อมาชิเลี้ยสุราเชิญดีละตัวนี้เอากาเจ้าเนี่ยเดียวมีเนี่ยมารู้ว่าตัวเอกเขมีมุมโยกาเชียร์ใจงูเจ้าลาทุกบ้านในสังสีบาร์เลยมีดีจ้ากามาเลยจ้าสินามีมหัศบ้า ถ้าเจ้าตัวรู้กาไม่ตีเนี่ยตัวยาสีตาดีเพี้ยเสียอีกเช่นกาเปลี่ยนเลยตัวมีเลยมหัศบ้าจินลินิงกาที่ลูกค้าซ่าใจมิวโกน่าเลยในส่วนชินีบาร์เลยตุ้มากาวิโตงิมอจินิไลบีมาแต่เป็นชาวบีเปล่าเลยเจตันนิมาจะมากาตัวอุตเตอร์บุชไลจ้าเจตุนัยใจฮาบาร์เลยเลี้ยงกาบ้าปะทวีมีจีบอดูเจ้าสาวพิลาบีเพี้ยเดรู้สิงกาพี่นิสานเนี่ยไม่ได้ทายไลเดอรีนาเล่นหน้าพักกูเช็คขยี้ปะคงหน้าพักบอดู อัตยาจะไล่บีเปล่าไรบาร์เลยมิงาตุกุมีเรมลิซาเรสุรังอาทิบาร์เลยตุกุมีเอสัมยาบุกุพีตบอทาราโกเลงอาทิเดแต่เจ้างาติวันตามีบาร์เลยเช็คกันเย่เมื่อวันเสาร์มาเนี่ยมีอาชีพจะลาบาร์เลยตุยเอเชนเดคูลงเซโลชาเจเจสุตินเจมยานีปีจันนีบาร์เลยอาพีกาเชฟเอาเวซีมาฟิวเตอร์สานิลงจีซิโดงี้จีไลน์เนี่ยเปล่าไรบาร์เลยงากาจันนังโอตามีจันนังชาวอินโนตุเนตุเนงเข้ามาเย่เอรินาว จินลิงก็ชอบเจ๊จีบีชิมอลัยเจ้เลยมาป้านะบีชมอลลาบาร์เองลิเดียวกาตัวกูตัวยาบุมยอลินี่สุราเลยงาพี่เอาพี่ของพี่ลายบาร์เมจินลิงก็แล้วเราไปบาร์นี่ชิลายบาร์เลยตัวมาเองยังอุ้มยามาเลยยอลินจีเน่เจ้าตัวเจ้ามีพี่เนี่ยในบาร์เลยจินลิงก็ชอบเจ้ามีลายบาร์เลยจานน่ะมากระบะตรงเราเจ้พี่เจ้ามีพี่นี่รู้ละเช่ถ้าเจ้าชินูอาลงเอ็ดดี้กูตัวนี้จ้าละเอ็ดดี้รู้พี่ไหนมาเลยถ้าเป็นแม่งารู้กางารู้เราเจ้รู้ดีกูแต่ช้าตั
The guardian battle, pinions are shown at a dollar. Eddie now, the tisani lounging or chibi, the pinta like bima, show dear gong will be pure like day. The tani return sign, tiniga, Nagas a gamiati, poor be pure gede. Batale minu di jala. But do got the name, bamley. Batale, suro, Naga umina luri, Luriga, sagamia de time, hola. Sagas on nane, nilongi umina movie to dollar. Do ye chilamiaga, puma and dashini save the day. Piro dini ni bare. Niongi dan kuga, tamia jama to the lobby. She look at her bodo, jaw lavare. Did I send sign to Niojiga? Ape ye gubodo, did him a maji jaw dare. Do ye gubodo, mimo to piani the gate of pinia. Do ye cana wood kulo, she on top on yellow to mea bare. Didn't link up the beach hobby, pure like bare. Duga only below, but to pure male. Duga, tomorrow to down bobby, no pure nidide. She can up your night day. Duga, beroma, uminda mam hobau. Luda toga. Beroma umimdao, Mamare, the Chodumyaga, Bedo Kama umida talim yim hoba, Batale Soro, Lagonu in Alunda Myaga, Tada Loga Tiedra, Neshine Mitadia, Timare Mulin Sadune, Tawara Pishani Totam Jabare, Lutia in Alunda Ma, Mitadia name Mulin Tamia, Shini de Kala Balo, Toduga, Omishio talim yim hoba, Tabusa name Mintigale,
ลูกก็จะนี่จะที่อันนี้มีอะไรจะมีอะไรบีว่าอยู่สาวลาบีดีตาจะไปเลยนี่มีจีจังบีลูกก็จะตีคุณลุงเจ้าบ้าบีจะตีมิงลาบ้าเนี่ยพี่สาวเลยอยากทำเอาละตัวอาลุงก็นี่เอาหมามาเตยเจนี่จ้าบ้าเลยแต่เนี่ยลุงอีกแค่ตัวนี้แค่ยาตัวเลยตัวอาลุงก็เป็นแม่เนี่ยเจนี่ไม่ใช่จ้าบ้าป้าจังเลยสุโรตัวอาลุงยังนั่งตามยามาไม่รู้จะมีอะไรเป็นอะไรจริงจังจะไปเลยที่นี่ยังไม่น่าลีกาไว้บ้านนี่บ้าเลยทุกมาก้า ทุกท่านเลยตาลีเนี่ยเปล่าเลยเจ้สบายงาตุเปล่าตาเลยสกาโกชินจ้าเลยเจ้มาละจะมากะลีมาป้านะบีชกช่อเรื่อยเลยเชื่อกันงาเปล่าหนีไล่ไปเลยเจ้ลีเลงาตุกุมีสองทุไลเจ้ชิงาบับพิโลทุกข์มันเปล่าเกียร์เลยมิงางาโกเอ็ดดูเปล่าใจเจ้าละเชื่อหนีเนี่ยเปล่าเปล่ามาเปล่าเปล่าเปล่าหนามชีวาเลยเชื่อใจเดชินีบีอาเบเอ็ดดูน่าตุมากะเชื่อกันเอ็งละโกเซบีนี่ลงจีเสียไปดูทัตตาลีอะไรเชื่อกันงาชกที่มีไล่ไปเลย มีเหตุที่อาโกะปลุกลุงโยเลยจินลิงก์ยังลุงลีนั่งลงหัวเป็นเชลัยเจ้จะมาเหตุที่อาโกะก็ชินเอตโตมีมีอาดูเรื่อยเช่ตัวก็ยังทำยังเดทับพี่แม่เข้ามาเลยก็เลยมุ่งมุ่งจะจ้างงานเลยบีไปยามาสู้ตัวมันเลวจะตามชีวุรังที่อะไรทับพี่แม่ตัวก็ตัวก็รอเมื่อไงลีนี่ก็ปูแม่เนี่ยมาแต่ตัวสงสูบีจะจอดจะเดลีจินลิงก์ยังยังน่ากาโชคดีที่น้าบีเจ้าเนี่ยตอนนี้เปล่าเลยเดทับพี่แม่ชิงก็เอรีพี่ยังกูตัวสิการิมตียาวุ่นอ๋อ งาก้าเต้นเสียกุมลูรบ่าวกว่าจินลิงก้าตัวก็จะใช้ใจบีมาชิมอะไรเปล่าเนี่ยชิงก้าไม่มาบูเรนี่มาตัวรอยอ่ะปั๊บเชลเลยจะมาก้าเชงก็นี่ไรนี่ไรแต่เงี้ยเด็กของเราสองจีนี่มาบ่เช่เชื่อมันเนี่ยพี่อาริลาไม่มาบูเรพี่ยาชินเอียนาเชียนี่เนี่ยต้องจ้าวิชามาพบกูเชื่อใครก็ต้องมีชายเด็ดจะเดียวจะเข่งลิ้นจริงก้าทราบบีพี่ยามาตัวบีเอพี่เอาบ้ามาเจริญงาจ้าบูเรงาตัวเนี่ยเด็กเขยส่งจะมาดีเลยจินลิงก้าชุดท้าทายพี่ว่าเลย ฉันก็ตัวด้วยเดนเน่ด้วยเลยเนเน่ป้าป้าเราไม่อยากเป็นไปเดนเน่ถ้าส่วนยังตัวก็จะมามีตาสูมาฉันก็จังก็เนเน่ป้าป้าเปียกของเปียกไปเลยไหมเชื่อใครก็มีไรบ้าเลยตัวก็เลยรู้จะเนี่ยมีโนมีตาสูเวเน่ก็โนชิโอสันเนี่ยรู้ดีจีเวล่ะเจนลิงก์ก็เข้าเนี่ยไรบ้าเลยเข้าบ้าเลยทุกทีจะมาเอพีบ่ทีก็จะเนี่ยมาตะขาเราไม่เชื่อหรอกูถ้าเนี่ยจะมาเลยเอ็งก็เนี่ยตาลีลิทัลลากันได้ไหมคู่เนี่ยพี่มีนาเจ้พลูนิมเลสุ
ลูกจีลูกก็ไม่เข้าใจเราที่จ่าเรื่องเช่นแม่น้าบอกตัวก็อดีตลูกลูกมีความเข้าใจจะมาไม่ส่งมาตัวกันเลยก็อภัยก็จะทำไม่มาเลยก็ชาวลูกเราเลี้ยงจีเราที่จะเช่าเท่นี่เด็กแต่ชาวลูกเองก็ตัวก็มีความเข้าใจเช่นใครก็เปลี่ยนไปเลยงาก็รอไอ้ที่ลูกเล่าในมั่งเขาบอกจริงๆก็ตัวก็ใส่ซูมันโซนในจีบเปลี่ยนไปเลยถ้าเจ้าเชื่อไม่ได้ก็จะมาลงว่าตีลูกมาเพียบบอกแต่จ่าได้ใส่ตัวไปมาจริงๆก็เสียเปลี่ยนไปเลยเชียงกูเบลตัวจ
shalu tu nai mai lo shen chen la. Shekai nga atan cha tai sik ni bi ma phin nyin swa pyo lai de. Sik ko pa mai ne ne song myat twa bi bi so yin ma hmu ni ne sha ba ma ma shi ba au. Taw pa ni ye ni ya au ma ma phit nai ne sha mya ma shi lo de ke mai tin mat ni ya ba de. Di ya chain ma be myin kwa tan mya wo cha lai ya de. Myin ga alun kaung de myin de si phit de. Myin kaung ta thong ne ma အကောင်းဆုံးတကောင်ကိုရွေးထုတ်ထားတဲ့မြင်းမျိုးဖြစ်ပြီးတလက်လက်တောက်ပနေတဲ့ကုန်းလေးကိုဆင်ထားပါတယ်။ထူးထူးသောမြင်းကောင်းရဲ့ပိုင်ရှင်ကလည်းလူငယ်တစ်ယောက်မဖြစ်နိုင်ပါ။မြင်းစီသမားကတောက်ပြောင်နှားပါတဲ့ဝတ်စားများကိုစီမံထားပြီးဥကောင်းထပ်မှလည်းပလဲတထဖူကိုတင်ထားပါတယ်။သူရဲ့ကပတ်တဲ့ညာလောက်စွာတဲ့တောက်မြင့်ရတနာများကိုထည့်သွင်းမြုပ်နှံထားပါတယ်။ဒိန်ကိုလည်းအဖြူရောင်ပလဲလုံးလေးများနဲ့အလှဆင်ထားတယ်။လက်ထင်းမှလည်းပိုးချဖို့တချောင်းကိုကန်ဆောင်ထားပါတယ်။လူကအထက်တန်းစားပါတယ်။သူရဲ့ကောင်းဟန်ပန်အပြည့်ရှိပါရယ်ချုံမော့ခံကြပါရယ်ညီကရဲခိုင်တို့အနီးကိုရောက်တာနဲ့ရုတ်တရက်ရတန်သွားတယ်တင်းလင်းကရုတ်တရက်လက်ခုပ်လက်ဝါးတီးပြီးဝမ်းသာအယားအော်ရယ်တတိယကိုကျမတို့ကခုပဲအကူကြီးကြောင့်ပြောနေကြတာအကူကြီးကချက်ချင်းကြီးရောက်လာလိမ့်မယ်လို့မထင်ဘူးတတိယသခင်လေးတင်ကပြောလိုက်တယ်ငါကဒီကမိမိတ်ဆွေနဲ့တွေ့ဆုံရှာအောင်လို့တမင်ကိုလာခဲ့တာပါသူကငါလိုပဲတိတ်ပြီးကောင်းတဲ့လူတစ်ယောက်မဟုတ်ဘူးလို့ကြားထားလို့လေစကားပြောရင်းနဲ့သူရဲ့တောက်ပါတဲ့အချင်းများကရှေးကင်ထံသို့ကြောက်ရွံ့လာပါတယ်။တင်လင်းကအခုဘလို့ထင်တာလဲ။တတိယသခင်လေးတင်ကပြောလိုက်တယ်။ငါစိတ်မပြည့်ရပါဘူးလေ။ရှေးကင်ကရှင်မောလိုက်ပါတယ်။သူကလည်းစိတ်ပြတ်မသွားပါ။တတိယသခင်လေးတင်ကထိမြတ်ပြီးအပြော်ပါမမောပြီးတကြောတဲ့လူငယ်တယောက်ပုံမျိုးအပြည့်ရှိနေသေးမဟုတ်လား။ငါကလည်းမင်းကိုတွေ့ကျင်နေခဲ့တာပါလေ။မင်းကမမပြူလေးရဲ့ရှက်ပြုံးရှက်ဝိုး30လောက်နိုင်ခဲ့တယ်လို့ကြားထားတယ်လေ။ကန်ဆိုးချင်တော့မင်းနေနေနောက်ကျသွားပြီကွာ
Adi jadi ka, ngapai tesha kongca ra, adu ni cawa bi. Sulo mang ngi liri ka jo, adi ka mali liri ka, nime jo gushi ye, suja min jo kli liru be, la cara ka, min tu ruko tu ye, ti cawa tu ko cawa mama, kara ka, ngaka mingo, tu ne petu ke mabine na be, papi lu le, ti ka nganya maga, udu mago minga me cawa gushi na, ngaru ka ro, tu ku ne ne cawa le li, ti ne li ye mi na li ko, ti mi po tu tu pi alu le bi pi alai ba le. Ikutika, ada luti cara kau ni. Nombor hari cuma ka, ada siapa dia? Dikubu, siapa dia lagi mah? Keh, minta dia mula. Dikau malika, udah bi, doa terbi soye. Dikau cakap kau nana. Jinli kali, mana nana bay si milai barai. Tadi ada kiri tengah mili barai. Minu bay tak cakap lole. Ikutika yo bay tak malai. Tadi ada kiri tengah, tapi ada cakap cara bi, ada mili pion lagi barai. Ngapu warga, minu lo, lulu lele masih bau ka. Ngamnya mesti lulu soye. Ngakau mah bangji petala me, tiada ni ngah milai pare, pura kau ni kau na, masuk bau, mana tahu ngah ro, tu ira ngah tak mungkin yare, nyamah milai, tiri tahu lu me no, minta oli ka, minggu kabe ni deh subi me, pura ngah tak ro tarhalai, milai kasu tani ni no, tiada ni ngah nak kau talai de, cuma masuk bau, aci ni makau di tivi, cuma perlu mama piao, elah kau sume, ngakau tu gue, ni ne ana ni ya, si kau ngah milai pare, ngaku ana ala. จะจะเอาที่ไหนก็เขาเนี่ยเลยเด้ที่ก้าเชื่อใจจันนะอุดรสิบยี่ท่านมีอยู่สู้กับมาลีก้ามีอะไรแต่ละมาแต่เงี้ยจะเข้ารู้มีงูสองจีบูสองพี่พี่ตัวมีส่วนมีอะไรพี่ยามแม่เชิงสุราชินเอ๋พามลาอะไรเนาะตัวผมยังไปจอมเองจริงๆงูสกัดเดียวกันมาพี่รอไปมีงูจงใจมีชะตาลีอะไรตัวเองแตงกูเอาไว้มาจ่ายยาบาลเลยมีเลือดทะลุยาเลยเชิงใจงาสีลากะงาสีมาชิวดีเอ็มยาจีสีเดียกว่าตัวเองแตงก้ามีกว่าแต่เนี่ยตัวที่กันเนี่ย แต่จ้าลงโจทย์มีอาจจะชี้ได้กว่าตัวเองแต่งก็มีความแต่เนี่ยตัวที่กันเนี่ยเจ้าเกิดตัวอะไรที่ลิงก์ก็เชื่อสามีพี่ว่าเลยที่ที่อากูก็รอที่เกี่ยวกับเขาเนี่ยรู้ไปเชื่อใครก็เจ้าเลยไปเลยแต่พี่แม่เนี่ยส่งน้องตัวพี่เรื่องสกัดก็มีอาจจะต่อไปจ้าเลยตัวก็พาพี่รู้เลยเชื่อตัวพี่รำมีมีเจ้าละรู้เดียวก็เจ้าหน้ามีอายุสูงสูงเช่นแบบอุลีเลยที่ลิงก์ก็มีน่าลีกูสูบบุหรี่ด้วยเลยมันนี่ในนั้นอะไรเจ้าทายไรไปเลยตัวนี้เ
ตัวเองก็จะวุ่นใจหันดูว่าเลยเชื่อใครก็เชื่อใจไม่ไรบ้าเลยมิ้งบอกให้เส้นนั้นเนี่ยเลยบ้ามันเส้นนั้นเปล่ามิ้งก็เลยดีก้าบ้ามันไม่ใช่ผู้รู้เปล่าเลยตัวเขาเนี่ยมาที่กูเส้นนั้นรู้ไปจริงๆอ่ะถ้าพี่จะใช้ชาลัยตัวเลยเชื่อใครก็จริงๆเนี่ยมีนาฬิกาจีบีไม่ไรบ้าเลยมิ้งก็ไอ้เจ้าเส้นนั้นเนี่ยล่ะจริงๆเนี่ยมีมูลละลายมาแล้วเสียงเนี่ยเบาละบ้าเลยผู้เป็นตัวก็เลยเชื่อใจมิ้งเลยชอบสับเบาละบ
ตัวก็ง่ายเลยจะมาก้ามีอาชีพเราใช้มาบูบ่าวโหชีวิตใช้กระเด็ดจะมาเปียจะไปปุ่นนี่มีอะไรบ้างตัวก็ง่ายรู้แต่ไม่รู้ว่าลูกจะมาอุดได้ปุ่นนี่อะไรเชิงก็กูเถอะยันนี่เลยบ่บีก็ง่ายนิทานสิ่งที่บ้าบีตัวก็ง่ายเจนเซียมีกูตัวพ่อจ้าละใช่ไหมที่นี่ก็เขายังไรบ้างเลยถ้าส่วนยิ่งก็ไม่ใช่ไหนบุลูที่นี่อะไรมีอะไรที่หากูก็ง่ายปูสันดูเลยมีอะไรก็ตัวก็เชื่อสมบูรณ์ละเชิงก็บุลูเราไปที่อะไรตัวก็มีกูก็เชื
จะมารู้มิตาสุวินอาลุงเนี่ยมาเพียงแค่ตัวก็สิ่งอันดีจะส่งมาเลยทำไมแม่ตัวเชื่อส่งอะไรจะที่อาโกเว่เมื่อมันอาลุงใส่ดีพอลายยามีบ่เฮาล่ะไงเช่นมาอุลีตีนลิงก์ก็เนี่ยขังหัวกันเลยเจ้ตัวเชื่อเท่าจะมาไม่รู้เจ้ามาจะมาหัวมันเอาเสื้อไปเวลูเจ้านะตัวก็มีหัวมีอาจีเชื่อเลยมีหัวเอาเสื้อไปเนี่ยมีเลยพี่นายเนี่ยลีตีนลิงก์ก็มาพี่บ้ามีลูกมีอาก็หัวจีนละฮันเนี่ยยี่ลิมีอาเวลาบาร์เลยเชื่อใครกันเลย ตัวนั้นนี่ตัวตัวมาเอพี่กูไม่มีอะไรบ้าแต่จะมาเชื่อใจไม่ไรบ้าเลยมีอะไรสิมาทุกท่าช้าชินีเอไม่สวยสิละงาตัวตัวกูก็ยังไม่รู้ช้าไม่สวยมิวบ่ตีนลิงก์ก็ยังบาร์เลยพี่ก็อพยลูรีเน่ไม่ได้ตัวบ้าเบ้ตัวมาไม่สวยเดียวสาเนียวสาชีเรสวยน้าตัวลูมิวชิวสามีก็จะได้ลูมิวเรชีเบ้คิดเอาใจเนี่ยพูดจีรีบ่เชื่อใครยังไม่รู้มิวก็เชื่อใจยังเล่าต่อเลยตัวก็เชื่อพี่เน่เลยตัวลิซิมีลูกพี่เรียกเขาละ ตีนลิงก์ก็ง่ายใจเลยเด้ตัวก็เชื่อพี่กูจ้าลองจับมามหัวกูเชื่อใครยังไม่น่ามือยากาทุรุสันนับชนีบาร์เลยอันนี้เงี้ยสิพี่อันนี้ปองเลยชาบาร์เลยแต่จะมาไม่ไรบาร์เลยชีตาจะง่ายอ่ะตัวก็มีพี่ยังจะเงี้ยจะไม่พอละจะที่อากูเราชีตาจะเนี่ยตีรำชาเดียวอภิมาที่เราไม่สิมิวเชลูเลยจะมาที่ไม่ท้าวเช่
ตาสูมีอภิกาตั้งนกกาลูเรเน่ลงว่าเสสสัมชีอามีพินัยนะอภิเบียร์ดัดคุโรชีเร่ตั้งนกกาเรมาลูนิอัตตาเล่ตุยเมสีพิชัยเดเดปตุยเล่เตียวการอลิสวนหาบอเชนตุกาเนปองตงยาเจมาอัพเวกังสงลูเทียวลูอภิกาเมียนตัมเมทาราเชนปีรอตุลกเฮเลลูดีกาเล่เดชาปตุมามาลูเนเนลูมิวริพินิอาลีตุกาดิเกมังกาโกมาอติมาพิชัยเดลูซามิวบอนาวเทียวกาปตุมพิมเล่ ชิคามันไหนมั้งล่ะอาเปล่าจริงๆก็เขายังบาร์เลยอาเปล่าเป็นเรื่องมาเล่าที่ดีเลยก็เรื่องไหนไม่รู้มีมหัพปุโรพี่ก็ยุ่งซะทาราเช่ป้าพี่รู้เลยสุรอตุก้ามาหน้าจีโรมีที่จะสั่นลุนิรู้เรื่อยๆอีเอชก็เชื่อใครมันเนี่ยมาอาเปล่าบอกเตรียมพูดที่เอ็กเพียจันยากะมันก็บาบิดีหูเชื่อใครก็ตัวนี้มีอะไรถ้าส่วนอาเปล่ารู้มีการเราตัวเองไม่เสียมาเพียไทยบุโรส่วนตัวเองไม่เสียเพียบอกเท่านั้นลูกาประตูเลยไปใจอยู่บ้า เชื่อใครลูกสาวอ่านติดต่อยาบาร์เลยไปใจอยู่เขาละตัวกูไม่พิการที่รู้ละพิการตัวกูรู้กูอะไรไม่ใจผู้เอาจะเป็นแม่ตัวกาลูกทุ่งจ้าเรื่องลูกเจ้าลูกแค่สายอะไรเด้พิการตัวกูมีเรื่องทุ่งเสียชีนี่แก่เลยซึ่งเมื่อก่อนเสียก็จริงๆก็แต่เป็นชาลีเปล่าเนี่ยไปใจอยู่ก็แต่ส่งลงหน้าบาร์เลยตัวกาเป็นลูกสาวมีพิเศษตัวเองที่ส่งเจ้าก็ลูกสาวจีก็ไปเก้าหน้าเรื่องลูกเจ้าแม่ตัวเนี้ยก็ ตีนิ่งก็เปลี่ยนไปเลยเอรีเนียวก็เลยไปเจเน่ตีนิ่งก็ตายเรื่องก่อนอ่ะพี่ก็ทิ้งได้เลยเช่ตัวกูต้องมาจ่ายเรื่องลูกอะไรลูกเวทพ่อทาราเชื่อใครก็เปลี่ยนไปเลยการสู้เจเน่ทีนี้ก็ไม่อยากพิโกงอะไรกังจอนี่ลูกว่าเปลี่ยนไปไหนมั่งฮะกูตีนิ่งก็ตัวกูสั่งเงินไปจีนายเปลี่ยนไปเจกูใช่ไหมลูกเจ้าที่เอสการ์ดคงอุตส่าห์พี่ก็ส่งนัทนอมาเช่ประตูเลยจะมาทอลี เมียดอกาตุนีมาละจะมาดอกาอภัยเอตัวดีต่อมโนมายิ่งชาลีเมียดอกาอีทำมาพิวละตัวกาจะมาไปแสดงโบวีซีซาเจ้านี่เลยเช่ตัวกาไปเอาจ้ากูมาเทมจิวเลยเชื่อใครกันลีด้วยสอบอะไรไปเลยถ้ากันเลยจะช้าตุรีกันเลยตัวกูเทมจิโร่พี่เจมพี่มาบอเชื่อมาในบีเช่ตัวกาอากูจะทีหลังไม่มาช้าเที่ยวลุสุนัยดีเลยงี้รู้งาส่วนยังตัวกูจะพูดอย่างตัดใจรีบวางทองที่ขี้เนี่ยมีน่าจะเอายาจ่าเลยชิเกเร่เลย ทำไมตัวกาเอติลูเรียกกูมาเอตุยมาขังแกบุ้มเฮาล่ะตีมันหน้าบ่เช่เอตัวกาพี่เอลี่เจ้าจ่าเรียกกูว่าติลูเอเดย์ยี่ปะตู้ทอบีน่าสนใจไปเดย์เจ้าจ่าเดียวเอจิกาตู้กูบอกเจ้าลาเกย์ตู้ตัวกูเราเยี่ปะตาลีเมลูที่นี่น่าเช่เอตาจ้าจินลิงกาเชื่อใครกูพี่จะสั่งลีจิไลบีในขังแกบีสับเบียวไลเดย์ตัวกาจะมากูขนาดขนาดพี่เอเดย์ไปรู้มาแล้วมันชนเนเดย์จะมากูปุ๊บเป็นลาตูเรโกเลยชิราวเนต้ากันทบเบียวไลเดย์ลี เชื่อใครก็อีสิสวรรค์ในเดียวไรบาร์เลยเอติลูเล่าเย่มิ้นเชื่อเราดีเนี่ยเป็นตามาตัวก็ไม่ชอบกูละจริงๆก็ช่วยลิซานเนี่ยเดียวไรเด้การสู้เจนอ่ะจะมากะพามาตัวมึงจะเอาเลยชิงกูการทบทวนเรื่องมันด้วยยาเด็บเย่ชิงก็จะมากูการทบเชนอ่ะการทบรู้ชามามเขาหูจะมากะชะตามามเขาหูเช่เชื่อใครก็ตัวว่าจะสาชิมามีอะไรจริงๆก็แต่มีเรื่องจะกูใจเดียวไรบาร์เลยเอต่าเจ้าจะมาดอกะจะมาพี่กูชิงก็จะเอาเจ้าไปปูกะไม่เพี้ยนอะไรตลอดบาร์เลย เดี๋ยวทำให้สวยมีหนุ่มมีตาสุดเลยมาปกมันพี่เนี่ยลืมอยู่เที่ยวมามีชีวิตมาเย่ตีนลิงก้าอาทิตย์เดียวมีเปล่าเลยเด้ตีมันหน้าบ่เช่ตั้งโลกาเรมาในเมจอมีตาตัวจีต้องสุดเลยมามีหนุ่มตีมีตาสุกาอุจจารณ์ในสงฆ์เฉลยไหมมีส่วนเหนือเว้นั่งก็มีตาสุกานี่ก็ริการอบอยเลยจะมารู้มีตาสุกาผิวกาวนี้ตั้งหนุ่มเว้เด้จะมารู้มีตาสุเย่ลูเรียกน้องก้าสุเรียทุรุทารเนเนลีตีนลิงก้าชิมอลีอาศัยอยู่เลยเด้ ที่สกายก็จะมาพิการมาจ้าลูตาตัวเลยนุ่มอ่อยเอรินนั่งก็มีตาสุกากลีดูความยาบุสุยที่ตัวทุ่งนี่เลยไหมมีอะไรก็แต่ไม่อยากจะรอจ้าละจะมากูเรียนน้องมาเตียวจะมาที่ตลาดการอจะมารู้มองน้ำมากองน้องก็อะไรก็ไปแต่ไม่อยากที่มีใครรับไปแต่พี่เมย์จะมารู้อารมณ์ก็อะไรพี่อยากอุบิวามียาเก็บเอาที่นี่เย็นยามงมยามมามาหน้าเนี่ยเจนยามมูเชียมยาทบอลาบิบอยเลยเด้จะมากูต้องยังก็แต่งโนก้ามาที่นั่นเรียนน้ำมารีลุสุนัยมาเลย ทำไมตัวใหญ่ตายไม่ยากะจะมาพี่เอทว่ากูรับมามีดีเปล่าทำไมไม่เชื่อละมีอะไรกะจะเจ้าตัวใหญ่เนี่ยเด็กข้ามาไม่ได้ใครบุตรรู้บ้าเวลาถ้ากันเลยประตูก้ามาตัวพี่จะทำมาใช้ลูกบ่เช่ถ้าสู้ตัวกันเลยประตูหัวมาพี่จะทำมาใช้แกบ่เชื่อใครเอจีมีอะไรเอาไว้สิตัวยาสีต่อมาเลยตัวกูรังกันเลยเอาไว้ตัวยาสีต่อเลยลูกที่อาวาเลยแต่จะมาตัวกันที่นี่สอบอยู่ไรเด้บ้าไปพี่เพ่งามีเนี่ยดูไรบีตัวสีต่อเลยยามเอ จริงๆเนี่ยมีเรื่องลืมยาผิวเจ๋งวันสะตัวเลยชิงอะไรเยอะเลยล่ะพามันเจ้าเสียชีโลเลย
ตัวก็งาข้างกูอพอพอไปเลยอย่างเราเวชิมาบ่ตีลินิงก็ทักคนไล่เดก้าวเนี่ยลากูไปต่อจ้าสูกูรอเชิงก้าวมาเดียวเทเน่บาลีเชิงก้ากูเจม้าผู้เอาเชื่อตัวชาเจนเดลุล่ะเชิงก้าตบยิ้มชาไล่เดกูส่วนยิ่งตัวมาเชิงดูริกาเนี่ยเราเทียนยาลาบีไม่สวยจ้ารอเนี่ยเราเทียนยาลาบีเลยตีลินิงก็ในข้างลิ้วสูไล่เดตัวไปด่าเรื่องสุราเชิงก้าตีลุล่ะเชิงก้ายิ้มยันหน้ามาทุ่งเสน่ห์เชียวมียาปล่อยแบบมีรอยปล่อยไปเลย เอรินี่ก็มุ่งพิจารณาในตัวมือเราตีลินี่ก็อ่านตัวนั่นเลยมุ่งพิจารณาของเราเขาเดผู้เอาเชื่อเอ็ดดี้ก็จะเข้าเราต่อพี่เอาตัวจีเลมิสุระงาตินี่เลยผู้เอาเชื่อมาพิจารณ์จะมาลองตาโก้ตัวจีจีนี่อาเช่มุ่งพิจารณาเปลี่ยนมาได้เวก้าวันนี้จะเวก้าอย่างก้าวหน้าเลยกระเป๋าตรงนั้นอยู่มากาแต่ลงก็ยึดคู่ลงเย่หลายอย่างคู่ลงกูเป็นเจ้าหนี้สิเกวาร์เลยทุนยามาเป็นส่งที่นี่ก็ได้ติมยากาเช่าเดบี มีจีเรสเวนตาบีล่ะทุนยามาตบีเกียร์เลยแต่ตัวเองก็มีอะไรเล่ากันยังชอบมีอาจามาชินิเซเวนล่ะทุนยากาโจจ้าเกเรชูเกนจียานิยามเขาตัวบ้าชิคิงอาสุยนิมยาจามาพี่ลอยสกสารยันเน่มันหมดปั๊บมีอาโกชิชูยันดูมีอาตายอยู่จ้าเลยนิยามมีพี่เกเบเม่ชิคุตอมุกาชิอาตายไปกุมยินยาคุพี่ตัวเจ้าเล่นตาบีพี่เด้มันหมดปั๊บมีอากามันเป็นจ้าดีดอเล่เอเป็นมีอากาทุนยามาเวชินิโอมาพี่เด้ ทุกที่เป็นมีอาบอมาตัวเองก็หนุ่ยตัวมีอาก็จะชินดีดีล่ะตัวโตชักคู่ขามามันหมดพิจารณาอย่างเป็นบ้ามาที่เป็นตัวเป็นกูมามาดีอาบะอย่าเป็นมีอาก็ว่ายังพิจารณาในจาวาเลยในเซมีโอเซนยูเพ่เขาเนี่ยนิยมจีอันลินดามีอาก็พยายามจะเอเชียอุตกรรมมาที่บ่ตัวจะเอาในวิพีเดแต่กรรมมาที่บ่มาที่เซมีอาก็เช่นจามิสวากาเป็นข้อยุติจาวิพีเดแล้วมึงบ้ามึงมีอาก็อยู่ไปดูพี่ในบ้ามเลยจะเอามาอะไรมึงมึงเป็นมีอาก็ นั่นสิสยามชีลาอ๋อที่กู้เพื่อนเก่าเนี่ยพี่เพื่อนจีโก้มีที่แก้บีน่ารู้เพื่อนสิกาเป็นเราจะเสียจะอยู่จังที่ชีตัวเกตินล่ะถ้าจำไม่รู้เพื่อนสิเอเจม่าสั่นนิทายันใช่แต่เนี่ยเจ้ายิ้มยามชีโร่รู้อยู่สาบีแล้วก็หนุ่มก็เขาเลยบีโร่มีสายบีโร่เดี๋ยวพี่ต่อตีกาปูบีเก่าเนี่ยรู้อยู่สาตัวจันล่ะทุนยามาเว่มันมึงเป็นยามชีวะนิมยามเลยไม่ชีวะเนื้ออยู่ยาตีเลยช่างเนี่ยมีพี่บาร์เลยผู้กองเชก้าเซนยิ้มยูเพย์ยาอีเซน
ชูเปียนเปียนพี่นี่จ้าเลยสิเป็นยังกูเงี้ยจีนี่ว่าเลยตัวเองใช่ไหมมาไปลูกข้าซ้าจะมีอาพี่บอลนี่ว่าแต่เลยมีตัวเป็นพี่เสกามูพี่อาเจ้ากาที่ชินี่เสพสิบาร์เลยทับพี่แม่ไอ้เต็มมาตายตัวเองก็มีมามึงมุ่งเป็นยังไงตัวพ่อมึงยังพี่มึงยังพี่ตัวพ่อว่าเป็นตัวจ้าเป็นพี่เด้พูดเอาเสกาจะมองยังละกันอยู่กูติงจะสาสมกันบีชินี่จะนี่เลยเจ้าต้องหลีกเดียร์ยังจ้าจะตารอเลยจะทำยังตายยังตัวเองเนี่ยจะชินี่เลยจ้ากา แต่มีวิปน้าว่าเลยจะก้ามีแต่งาลูกเดียวเหตุเพียงชาติเนี่ยตรงนี้ว่าเลยพยายามมองเธอมาแต่ยังจีมีอาการทุกท่าสวัสดีชินีว่าเลยเป็นเราที่ทุนนี้เดลสุรอเรื่องอุลิบุยกาเบแล้วก็หนูก็ไม่ลืมบาตาสินังเก็บบ้าที่จีสวัสดิ์ชุบพันนี่เลยสุดท้ายสุดท้ายแต่มีอาการที่ใจจะมองก็เพียบีลีเนี่ยจูเรื่องบาลาลาโกจะทำเพียงทางใจอย่าว่าเลยไปมาข้ามาสังดีกาไม่มีเลยไม่มองนี่ว่าเลยไม่ได้เนี่ยทุนาลาโกเลยไม่ใช่ยามา วิปยุสุดท้ายตุ้มยาเลยใช่ไหมเนี่ยวะวิลูเซนิลงจีลินเฮมยากาเลยผู้ยิ่งพี่ยิ่งมีเพื่อนเก่าหลายเลยผู้กองเชก้ากูงงกายมีตีเวชชาวตีเอโกกายไรเจตุก้าตีเวชานี่ตีเอโกงี้จีเลยะตีเวชานี่ดีตรงนี้ว่าเลยเอเชมีมีอาจารย์ทำยังไงเดตสงเดียวกาผู้ทำยังสอบพี่ยัยมีนามาโกแค่ดูดูยุสุไลตังโกจะเลยยาว่าเลยเอ็งน่าดูเดียวยังสกัดตังโกจะเลยยาว่าเลยตีกาลีตีกาลีกายังสอบพี่ยาโกอ่ะมือไหนบุษโอลาละ ทีละสิ่งอุจิตวัชเจเนี่ยวุ้นเส้นเนี่ยพี่เอาเชี่ยมยาโกวุ้นเส้นทาวีแล้วชีทาวาเลยแล้วก็งาพี่อาจารย์ข้ามาดูเอาเองเจ้าลีกายเทมาไม่ได้จะไปดูกูใส่จีนีวาเลยทีละสิ่งที่กาตีว่าจีมยาเกตุอุเมลุเนบีชุดว่านุยอเนบีพี่เจตุมาเย่ยุนเนลี่ยว่าจะเนี่ยตายเชี่ยมยานากาที่จะสั่งเจเน่ซีซีเอเจโนเยเชี่ยมยาชะตานีวาเลยตุมากาลูกเจ้ามยาเย่เปียเชมุมยาโก เชิงจามยังสาสนุกเก็บพี่เพียงดูว่าเลยตัวมาเย่ยมยาวมยามาเมียวลินเสียเหยียบลิมยาเน่ลุยสนาเย่หัวตาลิมยาสุนีนิเสียพี่เด้ชาดองชาเกย์ยาวชิลาเร่อีพี่อาผู้ลุงเอลิกาเนื้อสาวพี่อาชิโกโกโรเลเมลูเมียวลินเนปองชาวาเร่ผู้กองเชก้าตีลาสินจีเอสกาโกมันยิ่งเบบ้าเนื้อเลมันยิ่งชาโตบ้าตีลาสินจีกาเปียววาเร่ตีกาลีเอป่วยมีการอเลี้ยงยิ่งลูกขวาเร่ตีกาลีเอเนเมกาอ๋อเป็นลูกขวาเร่จนอมยูเนกาผู้บ้า
Tunggu amui lagi orang lain deh. Bina, minta uji bi, tangan je tapi meni ni bi pade. Aje amui lagi uji ni arah mana selai dor eh. Puan cik a, amui lagi urah mana selai deh. Kelangka kasi nak gue ma, bodoh sebuah loga. Jinu gue kau lah bi me, ni nado ma tokam ya, bina ni elu tiang barai. Amui lagi pusing me tu mesti raja, wane ni cello. Turi mahu, lu pergi cik a, mesti mai me sah yang saya yau mamu go, sebanyak ni cing cang lo. Puan cik a. Tapi ni cakup cara ini orang. Di lalai uji lawan ya. Tukar ni lumayan ni tu uji ni ama. Biar ni caj si amnya terbawa lawan ni. Tukar ni lagi barai. Di kali, biar muda ke. Tetapi lu sah sah ni, tuh sangat bau la. Puan sih kah jempi lagi. Malu bau kenya. Lepas ini cakup lawan ya. Puan sih kah kau ni lagi barai. Tukar mana ni ya coba. Di lalai cikgu le. Mimin sih ya nengen sih ni dedi mahu bala. Kau nengen di lalai dia ga. Lepas ini bangun kami. Kamu biar, terus ibu shala barai. Puan cik kan lepas ibu aku kau lagi bina, coba ni yang wisa pasah nengeku, bermau di melai de. Tukang di laut bayar tenai barai le. Tapi me, tu si temnya luaran lai de. Wisa li nengeku kabe, wisa sen nungca lara. Idi la cimnya aku, sejati namu bisa nai barai. Di la cimjika, laut cibi jesu tenaga subina tapi cahai de. Di ni hari ku, luaran cium lara togu cagai bile. Tesei ni kere puan cik kan melai de. ที่ล่าสุดจีก้าที่มาหนีเกล้าจ้าบีลาเสียลีก้าที่มาหนีลาเกล้าเนี่ยพ่อเป็นเราจ้าบีเลสุราเราไม่มีรบเอาเสียลีที่ก็ทราบวิจารณ์อะไรเช่นงาที่พี่อาเจ้าก้าลุงตาเชนตาหยาบีแต่เป็นลาเรสุราเราไม่มีหนีมาเลยอันนี้เช่นก้าอันนี้ส่งเนี่ยพ่อเนี่ยเสียเราจ้าเราบีบ่ที่ล่าสุดจีเราเยี่ยมเยี่ยมยามาจีกวยเชียร์ที่ลาบาร์เลยอันนี้เนี่ยเสียหูละเสียลีเสียเทมาร์โรอันนี้เนี่ยเสียต้องหาเราที่นี่มีด้าพูดเอาเชียร์เยี่ยมยามาเลย เนื่องในเช่นเยี่ยมยาชาตานาเร่ลุงเกเรนี่นั่งเสียก้าที่นี่มาพิบวากเกเรพิบวากูที่ล่าเชียงไม่มีที่ลาบยาเอ๊ะไม่มีบาร์เร่อันนี้นั่งเสียก้ามหัวเบาลุงเกเรสกุลนี่ที่ที่กาบ้าผู้เอาเชียงก้าตบยิ่งเชียงที่ชาไรเจที่ล่าเชียงที่ก้าที่เนียกูเราเองก้าซึ่งมีส่วนในเปล่าไรเจที่ลูกพิบยามิวกูประตูกามาไม่เปล่าในมามหัวเบาเลยจะสู้ที่ล่าเชียงที่ก้าที่ก้าจีไปกูเลยที่เกดีเย่เลยบ่ที่ล่าเชียงที่ก้ากังวลตัวบาร์เร่ตุกาเล ปลุกมาไม่เจ้าลูกไม่ใช่ไหนเนี่ยลูกสาวไม่ว่าไปเลยที่จะเช่าลูกมาเสียลีก้าตัวเองวิ่งหนีอีจะมาสิลูกมูนันมีจีโก้ใจเนบีสุดท้ายไปหนีเฮียร์บ้าผู้ยาวเชียงก้าเลยกังวลตัวเลยตัวไปเส้นหน้าอุ้ยจีอาลุงโก้ชุมลามีจีอันตัวเลยน้องได้ชาตัวบ้าเลยน้องยิงก้าตัวเองชาเลยเดที่ลูกก็ไปจีทับีอพยพเข้ามาซะเสียลีก้ารอกูเรนสเดียบีจะมองหนีไปพี่ตัวเช่นนั่นเลยผู้ยาวเชียงก้าไม่ไล่บ้าเลยพี่เพื่อนตั้งยากงงงโก้ที่
ตีลาชินจีเล่าเย่อุเมชิโยนี่เดว่าจริงจริงมีนามว่ามาเลี้ยวมีเจ้าอยู่ตรงหัวหน้าปอลาบาร์เลยแต่จ้ามาตัวพี่เดชจะมองทุลายสกับพี่นายเนี่ยเจ้าลีกาทีนี้ทีรู้ว่าเจ้าโลกาเยสวยนั่นมือริโกพี่เท่าท่านนายเกวีสวยไหมเอริตันนี่ก็พี่มีเจ้าอยู่ลาเรคารายมาเล็กแค่ไหนบุญยาอิมันได้ขั้วเขียบีเอลูมาพี่นายพี่นิยาบาร์เลยที่กาลีผู้เอาเชก้าแต่จ้าโนเสตอบีมาไม่ได้บาร์เลย เราจะหนีมันได้แค่มาที่ยายย่าเรียนดูดีกาพี่ยาเจ้าเนี่ยเวลาจ้าดีละเมื่อเวลาเบาเอ็ดินยามาพี่พี่จีพี่ตาพี่เอ็นเอาพี่ยาเจ้าหูเล่าไว้จ้าไปทะเลใหญ่เลยเอ็ดินเอาดอยอ่ะสอบไปนี่ดีมาหรอแต่โนกาตาเรียกตัวมีมีที่กูชอบหลายจ้าวเลยตัวรู้ชอบหลายยังเลยนี่ไงสนาบีรอจะน้อยจ้าละชีเวน้อยไปน้อยหลายเรื่องดูเลยที่พี่พี่เนี่ยตัวจ้าเลยที่นี่มาเจ้าเสียก้าวเนี่ยรู้แต่ป่วยจีพี่แค่เรื่องแต่ดินเปียโนรอจะจ้าตัวเ
ปุ๊ดอาพี่ก้าที่มาเรียนมหาวิทยาลัยนี่อีกาจะมาเล่าชีเรียนมีกันเลยหรอตาเป็นนารมณ์มุกเอวส่วนใหญ่เสียลินเนี่ยจะไปรู้แนวดูสังเงินดูตีเล่นจะไปบ่ปุ๊บเอาเชียก้าที่ล่าเชียงจีก็นอกจากมีกุมยามามีรอบ้ามีเล่มมีเชตรอบ้าตัวก็เลเทมาเลเพียงก้าก็สวยพอตัวจริงๆทุกคนยังเชียร์ไล่บ้าเลยที่ล่าเชียงจีก้าแต่เพียงก้าก็ที่มีไล่บ้าเลยที่ก้าลีก้าแต่เพียงไม่ตายอยู่ละปุ๊บเอาเชียก้าก็ขับยาไล่เตะพี่ลุงไม่ตายท่า
taman di lalang di bawah tapak barai. Tahu di kaliga, di lalang ni lucu apa ini? Di lalang jika, tapi yang sejati cakap cakap piane. Di kaliga, asuh yang jilun ni bicara ye. Juga, atas sih ni jadi naga. Saudia, di lalang jilau ini ye mana ma? Isin biro, kau cek seni ni pion ku pola barai. Di lalang cama, di lalang pion juga sih mana tema. Lang jika,
อีสุสัชไลบาร์เร่การสูญเสียนอลูเดียวกาเปล่าเบ็ดรีจีนีบาซีที่อารอที่เอามาเวลีอันนี้เนี่ยมีที่เอามาเวสิการมาส่งเต็มมีมาเวเราอย่างเงี้ยอุ้มมีมาสามพี่นี่เร่ใช้นุลูกขนาโกกาจะได้ดูการเกิดดูลีเดตูมีอาจจะตัวบีลีเดมาจนจะแบบพี่ไรเดดีดูแต่มีอันนี้ดูตัวมาเหตุงานเดมามวยอ่อนสับเจ้ามีอากาหมูตาหมูนายตัวเพื่อนเจ้าทบลาบาร์เร่แล้วว่ามีอันนี้มาทำอะไรเปล่าเลยพี่บาร์เร่ตัวมากาลีมีอันนู้นนี่ดีดกา เนี่ยพี่อาหารเลยแล้วเนี่ยปมยาโก้ติงเงาหมาวัดทาบีเอสโซไลเจ้าชายไลที่ปมมาพี่ลุงไลเชนจ้าที่เล่นเนี่ยปมยาโก้ใช้ไม่ยืดต้มอยู่นายยังสกุลเนี่ยลงจุดเด่นจะเซนท่าเจมพี่ปมชาวาเลยจะใช่เนี่ยมาเวต้องบ่มาชี้เด็กขันคู่มาตีลาชิงเงินเลี้ยงดูกาเป็นยาควายบิทลาบยานเองจู่ๆเท่ากับเที่ยวกาแล้วไปอีลาชาไปดูตีลาชิงเงินพี่ปาร์เลยทุ่งไทยหมู่ไม้สาบพี่รอนี่เกเรตุ้มมาเห็นยานาบอมาลูเดอร์ลูเร่งวยแต่ยานเ
ตัวเองก็ไม่ชอบมาคุณยังหลานเลยนะปู่ย่าสิ่งตัวตาจะได้ดูเห็นไรบ้างเลยแต่เพื่อนวิ่งเส้นเดียนี่ท่านเองที่มึงยิ่งได้ขยันเต็มที่นี่จะไปเลยผู้อังเชียก็ยี่ดีประตูได้ช่องนี้เพื่อสิได้เล่นละก็ตัวเองขนาดกูจุดนู้นทุบเอาตามีตาเพื่อไปเลยตาเบี้ยอันนี้ก็เป็นลูกหลานเจริญนะปู่ย่ากูช่องเต็มไหนยามาเลยมาพี่นายตาเราเพื่อไปเลยผู้อังเชียมีหน้าคุ้นลงตัวสุดตัวไปเลยไม่นานนี้จะมองก็ตัวเองเลยมาชินเสียเพื่อไปเลยตัวก็ไม่ช
Jilu che miu ma lu tiao ga, ta gu sai thon nai san shi me lo, ba tu ga ma yong ji tha lai mi ma hau ba. Ta yong ta che la twa ba le. Lo na pong mya a lo, ta mo ye sai ni mu na go ba twa de lo twin me ya se ma be. Tu ko rain ga, ti la shin ji ye nau chaw phat do yauk shi twa lo le. Lao yin ga, li le ma chung pya bi nao, chi cha yong shi de de, tu ma ye tin gan sa mya go, phla phla mi bi, lo yan ni sai phit de. Tu ma ye tu gao niya ma na chan twa le. Me na ni ye tin ga, tu ma ye tu gao go shai mi twa le. ลองยิงกาเช่นเช่นเมย์จำยิงวัตถุเล็กจากตัวเรย์ออดานี่ดูท่านนั่นละกาแต่แต่งจีบมาผู้ยองเชิดท่านถูกโดนเวลาเลยตัวเย่ท่านนั่งกวนยากาวูดังข้างเย่ยันจีท่านนั่งกวนยานี่ตัวเป็นสินุกาเลยท่ากวนยากาเลี้ยงยานี่อาจีบาเลยยิ่งยมุกาเลี้ยบจีบาเลยท่านนั่นละสลงกาผู้ยองเชิดตีกวนตีกวนนี่อาตัวยองสีลาวาเลยอารมณ์ที่จะบีเชยนากันนนาบาเลยอาทิตย์ท่าได้กวนมิวเลี้ยบจีบาเลยที่ดีล่าเชียงยากา ผู้อ่านช่วยหนีไปเลยจีมาในชายนนท์เนี่ยเชนยูจะสามยาชินีบาดเลยผู้อ่านช่วยก็จะมองกุมตัวว่าแต่น้าอุจูเนี่ยเต็งหัวตาต้องอยู่ว่าเลยแต่น้ากามเองนั่นนี่บาดเลยเต็งก็เลยเมนนั่นนี่ติดตาเชื่อบาดเลยเมนนั่นนี่เอ็ดน้าเนี่ยเต็งหนูก็ท่าชินนั่นละเอียดที่พยายามยาโก้ชินน้าก็สอดที่ดีมีมีเจที่ตาว่าเลยแต่เมนนี่ท่าชินนั่นละก็จูบยาตาลีอ่ะเลยที่ละเชื่อมยาเอ็ดเทม่าจะนี่ก็เลยท่าจูบไปยากาเลยนี่เดี๋ยวสอดจะนี่ก็ด
Flash ini nampak ye tangan lemnya ma, lenyun ni lemah jama hatta kui tua cara. Teruga cete me, kumian cobi, nampun ye juda lagi me, tenau ni diuga, teru ye kena kumian bodu caya tua vale. Nampun selon, jamin bodu biar jadi liarre. Temu kamu, jadi tu biar le yasih tua ke bila pare. Puan Shuga ni dah sahaja liye, jamin bawa ma tu nampak o, lene oga me, nyun ni dia tulah si ni lawin go cini vale. Sisa ye niaga kapiu jasih ni dide. Piajang kah mati ma, mempiu piu lu yang jauh. Tu ma yang mana ni tahu mian di soyong mian dah mianai mi, mana muiya ko mian jin hai ma. Tapi me tu ma yang mian wu mian ma, naji mau di musi yang mian ko lu ringa mianai ma le. Tu ma ga puang shui ko mici lo ba, lang inga, tu ku deh doa sha ko da, mian tau makah sa jin le. Tu ya ga, mana ni ye tu ma ko piu ba le, puang shui ga mii wa le, ti tu ma ko mian di la. Lang inga, aku di ni cai bi, tuan si tar le tan ni piu lai de. Tidamoga, luri drum hobo. Taga mesa tmobe. Tamalunga mesa surigata. Tidamoga kainwe tongchanina. Tumaye tanga agweni vare. Tamaluma, mogara de kugu, jupani de gedu temea vare. Naga, sagoni town, sonni gayare. Tidamogu pianiali mesura nati vare. Aguro, dige pianiabibo. Nimi bapiamale. Naga, bodayashi matesa sutagere. Tidamogu pianduyare chinjai. Tidamogu kain sonni dugo tapiabamelo. Pada web siapa yang ada ya me? Baca oleh. Tua kama lawan yang a. Di dalam ga, ngapu ada kulang ubi siapa yang lupa. Tuga pialai liar le. Puan saya ga milai balai. Kamya ga, mampu piaca ga. Di la sih mahu gay mula. Mahu bau. Tuma yang melunya ga. Show dia tau balai jawi pialai balai. Melu lunge li dia ga. Ngapu tu le surati mampu. Tapi me, lunge le ane nasi ga soye.
Mamma Pam went to Wisora, Tango got that in Tijare. To my is a gamyaga, Judia, Tena Catanajare. Cuyuna, Artire, Porire, a sobanga, Dila Shinjine, Alamia Madurova. Puan Shegale, to be Taribare. Tabi me, Nabuaga, to job Yasigare. Naga, do not go light and low. The tie of Jarigo conga topicare. Tabi me to ga, Nane Tonya Bay, do navy, some get Taki Limelo, but do got Timali. Nama, do the guy long young gay now, Kangiare. Kamyaga, the Talurigo, get up Yamaro. Kamyale, get up Kayara, Pasanone. To the Gamyago, Puyan Shega, but some matter of your gaba. Mamma Bamway de Wing is in her, but Lo Shimalelo, do got Kamami with the day. The gay saga. Duga Pagin Pitwatra, Nongdami Yadlo, Simakongam Pimiba. Duga, Pagin Pituye, Niama Soyle, Toto Lomi Mida Chede. Do ye say singa, to do jaja to Ninivare? Wajang Le Soro, Pagin Pitu, Pimulog and Ketamiasha Anunga, Mahdi Pisi, Mani Pisi, Yaljasa say Dionine, Pimukajin Pitan Pibare, Nanga, Sakasa Pioni Dole, Duga Nam Tongova, Du Milu Yagoda, Mila Liore. Lungere Sakone. Ninui Tani and Yeni Kenonga, Kamyaga, Piatom Jamashini Gayala, a tamala. Lawinga laumare, a jamavo, Naga to go double, this also tali. Erinya runga, Kamyaga, to go saunido, Ludioga, Luso Mila Lumira Wutariatila. Lawinga and Ning is an alite, Houting a talite. Tubatule Sula Kamyatila, Tubatangu Mamila. Lawinga Mondi swap your pare. Tubatu web chip, Naga Bajang, you sign yamale. Eritanga, Nasai Temat Kubeside. Eri goes in the Amishide, Tawi made a luga, and Yan Talabido, Tugunga and Neta Nibobe. Being too along with Michobi, a showbiari or shiny pure tapibobe. Langa, show dear Inigo, Sepipilaya, Benjoni, Janamiaga Botalare. Shima Bodo, Bacoma, down like a song of jazz in the day, Dada Yama Yugo de la Yavare. Puan Shega, Tetimian Alu Lade. Tuga the Nazi Nazimia Pipom Lava. Yushari Sinyada Bolavare, Langa, Jinonzone of your lady. A majugo minti him hola. Daga, Dungago bigere, the curido jabe. Edi tatane, Dungago tapilu jare. Tabi me, Dungago mami tabido, Nata the long cansani yao, Nata go tana bigeli, Langa, Ango dini te lady. Nihi yaga boob about Jasan Abari. Naga to go, Jesu dini le melo, Duga tingere. Tabi me ngagaro, Dugu bobiro modi doare. Duga papillo, Nago tata chatene, the young comuta keale. Puan shega, Manina nobe is as I shimola miore. Tiloga tima, Jesu diago namely tetare lumuga, Yasa shi down duga di tabare, lowing us at your libare. Tisaguni a tima naga, Baluni tanke at the lace or a mendila. Balu says in yemum yogong a kanzagi at the lace or a mendila. Naga, Tinima that don't saguni bima. A kunga bonsanga, Balu pieta lace or a mendila somehow. Tumaga, Jamie Bodo, Ponja Dabi, Shajitang in Ujini Jane. Mimam Yaye, when his own Pisire Jaga. A gownu and show ye la bam yaga. Say I tell Pisi Dabi, Nay and Nupio Mumiago, so soon lay at him today. Tumay and Ujitan will not hang in, Puan Shega. Tumapo ma name a guna talami ore. Tumaga, at that those of Punisha, Mimatione, Loma Madurova. Tumaka Zakiare, Tigue Mune, Naja Mumiaga. Luetta Tabi, Puini Gay Tabi. A take out to mum, you don't mind getting pissy. A lump gentane, jump up way, gown a piece of mumune, piece of kibibim hobala. Tuma lebe, Matan de Matan tate lutia, pinny babili. Puan shaga, little gay body. Longing a yote all I day. Mimpia nagaza. Puan shaga lemetiva. Longing a, at the netine all I day. Minga, tigo shala bima. Titamone papillo, nga wotam darale. Minga nagoma, mata ye. There is a nebama maturo. Poor Shega no limitibe, the gama took a barre. Do ye no pama, ye miane, jay them yaga, jani gay barre. A town diago nali ni maro, papillo, a judiaule namle na yanale. A town a josura, dan the ama, the kunetu sasabi piponida. Piane pisa yatin sura, and yen diare. Google damumatata de mima diaga, diluca tama muni titane. Poor Shay in the lundama, not a nate mumio de kugo, casalaya piane. Do ga yotia, quino jango de la mide. พี่หาจังหวัดเดิมมาหนูรู้เลยว่าแต่ใครนี่บ้าเลยผู้อังเชียก็ทุกท่านนี่ที่เห็นยาบอกพี่ชาวตอนนี้เจ้าต้องลีกที่ยาบอกมาเส้นหน้าบ้าเลยนี่ก็วันต่อไปพี่บ้าเลยแม่หมอพี่อาจังก็อธิษฐานสาวาชินีบ้าเลยแม่หมอป้าหมอมีอาไม่ใช่หรอบ้านี่มีอะไรไม่ใช่บ้าแต่คู่ดีต่อจันชินีจ้าก็รู้รู้ยังนั่งลงตามมาไม่เปลี่ยวยิ้มไม่ใช่เลยเนี่ยพี่เป็นยาพี่เด้อพี่เป็นยาดีตาทารุณดีเมียนายมาเลย
ทีนี้อาก้าไปรูปยังในตัวสีกามุแล้วเขาหนูก็ติชินิ่งมาเช็บไปเลยยังก็ไปยิ้มมองไม่หน้าไปเลยลีนี่ไอ้ตัวเลี้ยมาลาเรงูใช้แต่ยามาเอาไว้มาจะยิ่งเข้าไปเลยตัวก็ทีนี้อาก้าไปข้ามาเดียวจะมามาเข้าจังผู้ชายตีไปเลยทีลูนี่อามิโกไปตัวก็ลาเจมามเลยจะไปไม่ทีนี้อาตัวเช่าลาดูเจ้าก็รอชินิไปเลยทุลูก็ใช้กันเข้าไปเลยจะชาตุยาก้าเต็มหมดท่าเลยขันซาจามิโกเต็งอาจะมุมาท่าจะผู้สวย จะชาตุยากาเลยติงหัวจะมุทาจะมามหัวบ้าติงหัวเต็มมาลิซามุมาเชื่อบุษย์เองจะชาตุยากาเลยติงหัวมีตัวมาลิซาจะมามหัวบ้าเชื่อใครเยาว์ลาเชื่อมายันนันนี่บีบเชื่อผู้อ่อนเชื่อเล่มชีรบ้าเราอยู่เล่มที่ยาวบ้าเราเนี่ยเราหัวเทท่าเรื่องข้างหัวไปลาบีบเชื่อไปเลยข้างหัวเชื่อจะมีสาบีจุดเด่นเป็นเส้นทางที่เชื่อไปเลยเอี่ยข้างหัวผู้อ่อนเชื่อทำมาเข้าเชื่อตัวมากกว่าเองจ้ะตัวมีอย่างเชื่อทำบีบเชื่อไปเลยตัวมากาปัญจยุยมิวสัต
Yare, Tumaye Shinema, Mondi Nati Mu, Lasati Medu Tapi, Yasabobi Nashine Bare. Preda Yashi, Naredi Male, Tamaru Kena Tima Tanigani, Nitam Yuma Taimida Pinsaligo Disabima Pieta, Preda Duga, Maluta Samyo Abi Nasin Tabanshi, Jesu Demare Shin.